ܦܪ̈ܓܢܐ ܡܝܩܪ̈ܐ، ܐܫܡܘ ܦܝܫܝܢܐ ܡܫܘܚܪ̈ܐ ܡܝܕ ܐܘ ܬܟܢܝܟ ܟܘܣܝܡ ܠܢ ܬܫܩܠܐ. ܒܣ ܐܘܥܕܘ ܟܘܡܢܘ ܕܥܪ ܐܘ ܝܥܩܘܒ، ܟܝܒܘܟ ܡܪܟܒܬ ܐܘ ܬܠܦܘܢ ܕܘܟ ܚܕܝܢܐ ܩܐ ܚܪܬܐ ܝܥܩܘܒ. ܐܘܟܝ. ܝܐ. ܬܡܡ؟ ܝܐ. ܛܘܐ ܝܘܟ. ܛܘܐ ܝܘ، ܒܣ ܬܢܝܐ. ܐܘܥܕܘ ܠܐܝܒ ܢܐ ܝܥܩܘܒ. ܐܘܟܝ. ܦܪ̈ܓܢܐ ܡܝܩܪ̈ܐ، ܫܦܩܘܢܐ ܓܠܒܐ ܠܫܘܚܪܘ، ܘܬܡܐ ܐܝܢܐ ܩܕ ܒܘܕܝܢܐ ܢܐ ܩܐ ܚܪܬܐ ܗܘܝ ܠܢ ܦܪܘܒܠܡ ܒܘ ܬܟܢܝܟ، ܠܐ ܬܝܘ ܡܓܒܝܢܐ ܡܝܕ ܐܘ ܐܝܢܬܪܢܬ ܒܠܝܢܫܘܦܝܢܓ ܟܡܐ ܗܘܐ ܠܐ ܬܝܘ ܐܓܠܒܐ ܛܘܐ ܐܘܟ ܕܟܬܝܘ ܒܣܬܘܟܗܘܠܡ، ܟܝܒܢ ܗܬܐ ܡܚܬܝܢܐ ܠܐ ܒܩܕܘܠܐ ܚܘܕ ܠܝܢܫܘܦܝܢܓ. ܣܝܡܝܢܐ ܗܘܟܐ ܟܘܡܢܘ ܡܥܒܢܘܟ ܒܨܪܬܘ ܒܘܕܝܢܐ ܕܝܪܟܬ، ܝܥܩܘܒ. ܐܘܟܝ. ܦܪ̈ܓܢܐ ܡܝܩܪ̈ܐ، ܐܝ ܬܚܪܙܬܐ ܕܢ ܟܕ ܡܪܠܢ ܒܘ ܐܢܘܢܣ ܓܬܘܝܘ، ܐܢܐ ܣܘܪ̈ܐ ܒܝܢ ܕܘ ܥܡܝ ܕܢ ܥܡܢܐ ܐܬܪ̈ܘܬܐ ܕܟܘ ܢܦܩܝܢܐ ܡܢܗ. ܡܘ ܥܝܪܩ، ܡܝ ܣܘܪܝܐ، ܡܝ ܬܘܪܟܝܐ ܗܘܐ، ܡܘ ܐܝܪܢ ܗܘܐ، ܗܢܝ ܒܬܪ ܡܢ ܢܦܝܩܝܢܐ ܠܝ ܕܝܣܦܘܪܐ، ܐܝ ܕܪܒܐ ܟܘܐ ܠܢ ܣܘܪ̈ܐ، ܡܐ ܗܘܐ ܫܩܘܠܘ، ܡܙܠܘ، ܡܬܝܘ ܥܡܢܐ ܐܬܪ̈ܘܬܐ ܢܝ، ܡܫܓܘܠܝܢܐ ܐܥܠܝܗ، ܘܡܘ ܦܪܣܦܟܬܝܒ ܕܦܪܨܘܦܐ ܦܪܝܒܬ، ܝܥܢܝ ܠܐ ܬܝܘ ܫܪܛ ܟܠܢܐ ܩܐ ܬܘܐ ܡܬܠܘܢܐ ܕܓܒܐ ܫܘܬܐܣܐ ܕܥܕܬܘܬܐ ܕܡܫܓܘܠܝ، ܐܢܘ ܫܟܬܐ ܚܩ ܚܕ ܦܪܝܒܬ ܣܬܐ ܕܘܒܢ ܐܘܪܢܝܬܐ ܒܫܝܘܠܢܝ، ܡܘܟܐ ܡܥܙܡ ܠܢ ܐܘ ܡܝܩܪܘ ܕܝܥܩܘܒ ܒܪܓܠܘ، ܗܪܟܐ ܡ ܠܝܢܫܘܦܝܢܓ. ܒܩܡܝܬܐ ܝܥܩܘܒ ܒܫܝܢܐ ܐܬܬ ܠܣܝܪܝܬܐ. ܬܘܕܝ ܣܓܝ، ܪܡܫܐ ܒܪܝܟܘ. ܟܡܢ ܪܡܫܐ ܒܪܝܟܘ ܠܡܦܪܓܘܢ̈ܐ ܟܠܗ ܕܦܪܣ ܚܙܘܐ ܐܬܘܪܘܝܐ ܗܪܟܐ ܕܟܕܢܐ ܥܡܝܢܐ ܕܠܠܝܘ. ܬܘܕܝ ܓܠܒܐ. ܝܥܩܘܒ، ܠܐ ܬܬ ܢܘܟܪܘܝܘ، ܝܥܢܝ، ܒܠܟܐ ܠܡܦܪܓܘܢ̈ܐ ܓܠܒܐ، ܐܠܘ ܒܘܕܝܢܐ ܢܐ ܩܐ ܚܪܬܐ، ܕܐܝܡ ܟܘܬܐ ܠܢ ܦܪܓܘܢ̈ܐ ܚܕܬ̈ܐ، ܒܘܕܝܢܐ ܢܐ ܩܐ ܚܪܬܐ ܗܘܟܐ ܚܕ ܦܘܪܬܪܝܬ ܐܫܡܘ، ܐܡܦܪܓܘܢ̈ܐ ܕܕܥܝܠܘܟ ܡܝ ܩܪܝܘ، ܡܢ ܝܘ ܝܥܩܘܒ ܒܪܓܠܘ، ܐܝܡܐ ܐܬܝ، ܡܝܟܘ ܐܬܝ، ܘܗܘܟܐ. ܕܟܪܐ ܐܢܐ ܚܒܪܘ ܕܒܪܬܠܝ ܐܦܬܘ ܩܛܢܬܘ ܟܬܠܝ ܢܘܗܪܘ ܒܣ ܓܕ ܒܝܢܘ ܠܗ ܥܠ ܐܝ ܡܣܐܠܐ ܕܝ ܟܘܪܘܢܐ. ܟܘܕ ܐܚܢܢ ܐܘ ܫܘܠܢܘ ܕܐܢܘ ܣܝܐ ܠܐ ܟܘܕܝܕܢ، ܒܣ ܐܚܢܢ ܣܬܢܝ ܫܬܘ ܕܟܢܐ ܠܐܘܠ ܒܒܘܬܐ. ܗܘܝܢܐ ܟܠܢܐ ܐܟܣܦܪܬ. ܗܘܟܐ ܝܘ، ܐܝ. ܒܝ ܟܘܪܘܢܐ. ܡܝܬܠܢ ܒܘ ܣܘܝܕ ܒܝܠ 250، 300 ܣܘܒܐ. ܕܠܘ ܙܬ ܠܐܬܢܐ ܩܣܬܪ. ܐܕܘ ܒܘܪܐ ܕܡܝܕ ܡܝ ܫܘܠܛܢܘܬܐ ܕܘ ܣܘܝܕ، ܠܫܢܐ ܣܘܝܕܝܐ ܡܥܕܠܐ ܗܘܝܐ. ܠܫܢܢܐ ܗܘ ܗܢܘ ܓܠܛܘ. ܐܝ ܕܪܒܐ ܓܠܛܘ، ܐ ܚܓܝܕܢ، ܐ ܟܢܘܫܝܕܢ، ܐܘ ܠܩܘܝܕܢ ܥܡ ܚܕܘܕܐ، ܐܝ ܩܪܬܘ، ܒܘ ܫܟܠܢܘ، ܠܐ ܩܕܪܝܢܐ ܡܠܟܝܢܐ ܚܕ ܣܘܝܕܝܐ. ܐܘ ܣܘܝܕܝ، ܓܘ ܥܝܫ ܕܡܝܢܐ ܒܣܬܘܟܗܘܠܡ، ܟܬܠܗ ܐܒܪܘ ܒܐܘܡܝܐ ܘܟܬܠܗ ܒܪܬܘ ܒܠܘܢܕ. ܒܘ ܫܟܠܢܘ، ܝܥܢܝ ܫܬܘ ܢܩܐ يمكن ܠܐ ܟܚܘܙܢ ܚܕܘܕܐ. ܐܚܢܢ ܒܝܢ ܚܕܘܕܢܐ ܟܠ ܢܩܐ، ܟܡܝ 50 ܫܚܨܐ ܕܘܟܬܘ ܕܠܬ ܡܝ ܥܡܘ ܟܘܢ ܡܬܐ، ܘܒܝܘܡ ܣܘܢܘܟ ܬܚܪܙܬܐ ܥܡ ܦܘܠܝܣ ܣܬܠܝܐ، ܘܡܪܚܢ ܠܐ ܣܝܡܝܢܐ ܡܝܕܐ. ܝܥܠܝܡܘܬܐ ܠܐ ܟܗܢܝ، ܝܥܢܝ ܠܐ ܟܡܟܝ ܘܪܝܫܐ. ܟܡܝ ܫܘܒܐ، ܫܘܒܐ، ܚܒܪܘ ܠܐ ܬܝܘ ܫܘܒܐ. ܐܢܘ ܟܝܘܐ ܝܘ. ܘܡܝܕܐ ܕܟܣܝܡܝܢܐ، ܡܣܬܥܡܠܝܢܐ ܗܢܝ، ܐܢܘ ܒܘ ܛܪܥܘ ܠܐ ܟܢܦܩܢܐ ܕܠܘ ܡܬܐ. ܟܡܚܡܝܢܘ ܗܡ ܪܘܚܝ ܗܡ ܕܘ ܡܩܒܠ ܣܬܢܐ. ܒܘ ܫܟܠܢܘ ܟܡܬܝܩܢܘ ܡܘ ܣܘܒܐ ܡܕܝܢܐ ܐܕܝܐ ܡܓܦܝܫܝܘ ܒܚܝ. ܥܡ ܚܒܘܠ، ܛܠܒܢܘ ܚܘܣܘܝܐ ܠܟܠܗ. ܪܝܫܐ ܒܣܝܡܘ ܠܐ ܢܝܩܪܘܬܬܐ ܘܚܠܡܘܢܘ ܠܐ ܟܝܘܐ. ܬܘܕܝ ܝܥܩܘܒ، ܟܘܡܢܘ ܟܕܡܠܘܟ ܚܠܝܒܐ ܕܠܡܘܝܕ، ܐܘ ܫܝܘܠܘ ܓܕܝ، ܝܥܢܝ، ܐܘ ܚܕ ܡܬܚܩܒܠܗ ܚܙܝܠܗ ܡܩܣ، ܡܬܠܢ ܢܘܫܐ، ܝܥܢܝ، ܐܘ ܝܘܡܐ ܐܝ ܬܚܪܙܬܘ ܟܣܝܡܝܢܐ، ܐܘ ܒܒܘ ܕܚܕܘ ܥܠܝܡܬܘ ܕܟܬܘܐ ܐܝ ܕܝܦܐ ܕܢ ܒܘ ܬܚܪܙܬܘ ܓܠܒܐ ܟܝܘܐ ܥܡ ܚܒܘܠ، ܡܚܣܐ ܘܪܡܚܠ ܓܡܬܠܗ، ܝܥܢܝ، ܗܐ ܩܐܣ ܟܘܢܟܪܝܬ ܝܘ ܩܪܝܘܐ ܠܝܢܐ. ܝܐ، ܐܝܢܐ ܩܐܝܡ ܕܘܡܝܢܐ ܒܫܝܘܠܐ ܕܢ ܝܥܩܘܒ، ܘܐܡܦܪܓܘܢܐ، ܒܣ ܬܢܝܐ، ܐܡܦܪܓܘܢܐ ܡܬܡܢܝܢܐ ܐܘ ܚܕ ܕܘܒܥ ܬܘܐ ܠܗ ܫܝܘܠܐ ܠܝ ܬܚܪܙܬܘ ܪܢܝܐ ܡܝܕܘܢܐ ܟܬܒܘ، ܓܡܫܢܢ ܠܘ ܡܝܩܪܘ ܕܘ ܕܝܦܐ ܕܢ ܠܘ ܝܥܩܘܒ. ܗܬܘ ܣܬܐ ܐܘ ܪܢܝܬܟܘ ܡܢܝܘ ܥܠ ܫܝܘܠܢܝ ܕܓܕܪܫܝܢܐ ܟܬܒܘܢܐ، ܓܡܚܘܝܢܐ ܟܘܡܢܬܢܝ ܓܩܘܪܝܢܐ ܗܪܟܐ. ܒܘܕܝܢܐ ܡܝܓܒܘܟ ܝܥܩܘܒ، ܐܫܡܘ ܦܘܪܬܪܝܬ ܐܥܠܘܟ ܡܕܥܬ ܠܢ. ܫܘܠܢܘܟ ܝܥܩܘܒ ܒܪܓܠܘ، ܡܢܝ ܝܥܩܘܒ ܒܪܓܠܘ؟ ܡܘܠܘܕܘ ܐܝܠܢ 54، ܒܡܕܝܢܬܐ ܕܡܕܝܬ. ܩܪܝܠܝ ܡܕܪܫܬܘ ܒܡܕܝܬ، ܐܝ ܡܕܪܫܬܐ ܬܘܪܟܝܬܘ. ܙܢܘ ܣܦܪܘ ܠܝ ܡܕܪܫܬܘ، ܥܨܪܝܐ ܠܡܪ ܫܪܒܠ ܠܝ ܥܕܬܘ ܣܘܪܝܝܬܘ. ܒܘ ܫܟܠܢܘ، ܥܘܡܪܝ 17 ܫܢ̈ܐ ܐܬܝܢܘ ܠܐܠܡܢܝܐ. ܐܬܝܢܘ ܩܪܝܠܝ ܥܠ ܗܢܘ، ܥܠ ܪܕܝܘܬܘ. ܬܠܬܐ ܫܢ̈ܐ ܟܬܒ ܠܝ ܩܘܪܣܬܐ ܡܟܡܠ ܠܝ، ܐܡ ܚܒܘܠ ܩܕܢܘ ܦܝܫܢܘ. ܓܒܢܘ ܕܡܓܠܘܠܢܘ ܡܢ ܐܠܡܢܝܐ. ܐܬܝܢܘ ܠܣܘܝܕ 76، 10 ܫܢ̈ܐ ܦܝܫܢܘ ܒܢܘܪܫܒܘܪܝ، ܥܝܫܢܘ ܬܡܘ، ܘܥܕܢܝ 35 ܫܢ̈ܐ ܟܠ ܒܠܝܢܫܘܦܝܢܓ. ܝܥܩܘܒ ܒܪܓܠ ܗܢܘ. ܡܢ ܐܠܡܢܝܐ ܩܝܠܐ ܐܬܬ ܠܪܟܐ ܠܐ ܩܕܝܪܬ ܟܠܗ ܬܡܘ ܝܥܩܘܒ؟ ܐܝ، ܬܠܬܐ ܫܢ̈ܐ ܕܝ ܟܡܠܝ ܗܘܘ. ܗܐ، ܝܥܢܝ، ܠܐ ܚܝܩ ܠܘܟ ܦܝܫܐ ܬܡܘ، ܝܥܢܝ. ܠܐ ܚܝܩ ܠܘܟ ܦܝܫܐ، ܠܐ. ܐܘܟܝ. ܐܢܐ ܩܕ ܣܝܡܬ ܦܘܚܘܡܐ ܒܝܢ ܠܐܠܡܢܝܐ ܘܠܣܘܝܕ، ܡܢ ܟܡܬ، ܡܢܕܡ ܠܘܟ ܝܐ ܦܝܫܬ ܗܘܐ ܒܐܠܡܢܝܐ ܒܣܡܐ ܠܘܟ؟ ܠܐ ܡܢܕܡ ܠܝ، ܣܘܝܕ ܛܒܢܘ. ܠܐ ܡܢܕܡ ܠܝ. ܝܐ. ܐܝܡܐ، ܝܥܢܝ، ܐܘ ܣܒܒ ܕܢܦܝܩܬ ܡܢ ܬܘܪܟܝܐ ܡܢ ܗܘܐ ܝܥܩܘܒ، ܕܝ ܗܬ، ܝܥܢܝ، ܚܕ ܗܢܘ، ܚܕ ܦܪܨܘܦܐ؟ ܐܘ ܣܒܒ ܐܝ ܕܚܫܘܬܐ ܗܘܐ. ܠܐ ܒܥܢܘ ܕܙܝܕ ܕܚܫܘܬܐ ܢܦܩܢܐ، ܝܥܢܝ. ܘܠܐ ܕܥܢܘ، ܡܢ ܩܝ ܠܐ ܕܥܢܘ. ܩܝ ܟܣܡܢܘ ܬܪܬܝ ܫܢ̈ܐ ܕܚܫܘܬܐ ܠܐܬܪܐ ܕܠܐ ܟܘ ܕܝܕܝ. ܐܘ ܣܒܒ ܠܐ ܚܙܐ ܠܝ، ܝܥܢܝ، ܠܡܢ. ܝܐ، ܐܘܟܝ. ܐܘܢܘ ܟܘܠܒܟܢܘ ܒܘ ܬܟܢܝܟ ܒܥܝܢܝ ܙܒܢܘ ܕܠܐ ܣܝܡܠܢ ܬܫܩܠܐ، ܒܣ ܐܘ ܥܕܘ ܟܡܐ ܗܘܐ ܟܘܫܘܓܠ ܟܠ ܡܕܐ. ܝܥܢܝ ܒܬܪ، ܐܝܢܐ ܩܕ ܠܐ ܚܝܩ ܠܘܟ ܦܝܫܬ ܒܐܠܡܢܝܐ، ܘܠܐ ܒܥܬ ܗܘܐ ܕܥܪܬ ܗܘܐ ܬܘܪܟܝܐ، ܡܘܚܣܬܐ ܟܡܐ ܠܘܟ ܠܣܘܝܕ. ܟܬ ܗܘܐ ܓܠܒܐ ܢܘܫ̈ܐ ܕܐܬܝ ܡܢ ܐܠܡܢܝܐ ܠܣܘܝܕ، ܝܥܢܝ ܓܠܒܐ ܟܘܕܥܢܘ ܢܘܫ̈ܐ ܕܐܬܝ. ܟܠܗ ܡܐ ܣܒܒܢ̈ܐ ܝܢܐ ܝܐ ܣܬܐ ܗܘܟܐ ܐܘ ܣܘܝܕ ܛܘܬܪ ܗܘܐ ܡܘܟܐ ܐܬܢ ܟܡܬ ܒܘܪܢܝܐ ܕܘܟ؟ ܟܬ ܗܘܐ ܝܩܪܘܬܐ ܕܓܪܫܐ ܚܕܘܕܐ، ܟܬ ܗܘܐ ܢܘܫ̈ܐ ܕܡܕܝܪܝ ܒܘ ܐܬܪܐ، ܟܒܬ ܬܘܪܟܝܐ، ܟܒܬ ܒܓܝܪ ܐܬܪ̈ܘܬܐ. ܘܕܐܬܢ ܡܢ ܐܠܡܢܝܐ ܣܬܐ ܚܙܐ ܠܗ ܐܘ ܣܘܝܕ يمكن ܕܘܟܬܐ ܒܣܡܐ، ܝܥܢܝ، ܕܥܝܫܝ ܠܫܢܐ ܘܠܢ ܥܝܡܬܐ. ܘܠܐ ܕܥܝ ܗܘܐ ܓܘ ܦܝܫܝ ܒܐܠܡܢܝܐ، ܝܥܢܝ. ܠܐ ܬܐ ܡܓܕܘ ܓܕܘ. ܒܬܪ ܡܕܐ، ܝܥܢܝ، ܡܕܐ ܓܢܣܝܬܐ ܬܡܐ. ܐܘܣܘܪܝܐ ܕܢܣܬܢܐ ܒܐܠܡܢܝܐ. ܒܣ ܝܥܢܝ، ܐܘܣܘܪܝܐ ܕܐܬܝ ܠܐܠܡܢܝܐ ܠܐ ܐܬܝ ܕܦܘܫ ܒܐܠܡܢܝܐ. ܐܬܝ ܕܥܒܕ ܟܡܐ ܫܢ̈ܐ، ܕܥܪ، ܟܡܠܡ ܠܗ ܫܡܐ ܙܘܙ̈ܐ ܘܦܬܚ ܠܗ ܫܘܠ. ܘܝܘܡܐ ܕܦܬܝܚ ܐܘ ܣܘܝܕ ܒ75 ܐܬܝܢܐ ܠܪܟܐ، ܐܬܝܢܐ ܠܪܟܐ ܝܩܪܘܬܐ ܟܡܝܠܐ. ܠܐ ܐܬܝܢܐ ܦܪܨܘܦܐ ܟܕ ܐܠܡܢܝܐ ܕܙܢܝܐ. ܬܡܐ ܚܙܐ ܠܗ ܐܘܣܘܪܝܐ ܕܐܠܡܢܝܐ ܣܬܢܐ، ܝܥܢܝ، ܐܘ ܕܥܘܪܘ خالص. ܕܥܘܪܘ ܠܐ ܦܝܫܐ ܝܘܕܐ ܡܟܘܝܢܐ ܪܘܚܝܢܐ. ܝܥܢܝ، ܗܘܟܐ ܗܘܝ. ܐܘ ܢܦܘܩܘ ܗܬ ܒܘܪܢܝܐ ܕܘܟ ܚܡܫܐ ܝܠܗ ܗܢܝ ܗܘܐ، ܟܠ ܚܕ ܐܬܝ ܡܢ ܣܒܒ̈ܐ ܡܫܚܠܦ̈ܐ ܢܦܩ ܡܢ ܬܘܪܟܝܐ. ܝܥܢܝ، ܕܡܝܢܐ ܡܬܠܘ ܗܬ ܐܝܢܐ ܩܕ ܢܦܝܩܬ ܡܕܠܘܟ ܐܘ ܒܠܝܛܐ ܕܘܟ ܠܘ ܡܙܠܘ، ܠܘ ܕܥܘܪܘ، ܝܥܢܝ، ܠܐ ܬ ܗܘܐ ܥܠ ܒܘܠܘܟ ܕܘܥܢܘ ܩܐ ܚܪܬܘ ܠܬܘܪܟܝܐ. ܠܐ، ܠܐ. ܐܝܢܐ ܩܕ ܢܦܩܢܘ ܡܠܝ ܗܘܟ ܕܘܥܢܘ، خلاص. ܕܥܘܪܘ ܠܐ ܦܝܫ. ܝܐ. ܟܝܕ ܣܒܒ̈ܐ ܓܠܒܐ ܩܝܠܐ ܕܥܪܝܢܐ ܠܬܡܐ، ܝܥܢܝ. ܗܬ ܟܝܒܘܟ ܒܘܢܬ ܠܝ ܟܡܐ ܣܒܒ̈ܐ ܕܗܬܐ ܩܝܘ ܠܟܘ ܕܥܪܬ، ܠܟ ܕܥܪܬ، ܘܩܝܘ ܟܠܘܙܡ ܐܘ ܥܡܐ ܕܢܣܬܐ ܡܦܬܟܪ ܚܬܘܬܘܟ، ܡܢ ܣܒܒ̈ܐ ܟܝܬܘ ܕܚܕ ܕܘܥܪ ܝܐ ܠܐ ܕܘܥܪ، ܒܘܪܢܝܐ ܕܘܟ ܡܢ ܝܘ ܝܥܩܘܒ؟ ܕܚܘܕܝܢܐ ܣܒܒ̈ܐ ܕܡܘ ܫܢ̈ܐ ܚܪܘ ܬܘܪܟܝܐ ܡܣܡ ܠܗ ܒܚܢܐ، ܐܝܢܐ ܩܝܘ ܕܥܝܢܐ ܩܝܠܟ ܕܘܥܪܝܢܐ. ܝܥܢܝ، ܒܝܢܝ ܛܝܘܬܐ ܠܟ ܡܝܥܫ. ܟܠܘܙܡ ܐܘ ܕܪܓܘ ܕܬܪܝ ܠܐ ܒܘܟܘ ܕܘܚܐ. ܟܕ ܒܝܢܐ ܠܘܟ ܡܬܠܘ، ܡܕܐ ܕܩܝ ܣܣܝܐ ܠܐ ܬ ܗܘܐ. ܣܣܝܐ ܠܐ ܬ ܗܘܐ ܡܘܟܐ ܝܐ ܣܩܘܐ. ܩܝ؟ ܐܘ ܡܫܝܚܐ ܠܐ ܩܬ ܗܘܐ ܠܗ ܕܪܘ ܥܠ ܣܣܬܘ. ܐܝ ܣܣܬܘ ܠܘܟܣܝܘ ܕܘ ܛܝܐ. ܐܘܣܘܪܝܐ ܒܣ ܚܡܘܪܘ ܟܬ ܗܘܐ ܠܗ. ܒܢܝ ܥܒܕܘ. ܘܡܘܟܐ ܝܥܢܝ، ܗܠ ܦܝܫ ܗܘܟܐ ܝܥܢܝ. ܠܐ ܬ ܗܘܐ ܒܚܪܬܐ ܐܬܝ جمهورية ܐܬܝ ܐܦ ܝܣܒ. ܝܥܢܝ، ܟܘܕ ܥܝܢܐ ܘܩܬ ܕܘ ܥܘܣܡܢܠܝ ܒܘܫ ܟܠܢܐ. ܝܥܢܝ ܟܡܬ ܦܪܫܘܢܘ ܠܐ ܗܘܝ ܒܬܪ ܡܝ جمهورية ܣܬܐ ܠܝ ܛܘܬܘ ܕܘ ܥܡܐ ܕܢ ܬܡܘ. ܟܘܕ ܝܩܢܘ ܟܬܠܢ ܝܕܥܬܘ ܥܠ عبد الحميد ܣܡܘ ܠܗ حميدية ܐܝܠܪܝ. ܐܢܝ ܕܟܡܝܢܐ 50. ܐܢܝ خصوصي ܡܐ ܟܘܪܡܢ ܣܝܡܝ، ܡܐ ܗܢܐ ܡܐ ܥܫܝܪܝܬܐ ܣܝܡܝ، ܘܗܢܝ ܓܡܘܚܢ ܐܡܫܝܚܝܐ ܬܡܐ ܝܥܢܝ. ܠܐ ܬ ܗܘܐ ܠܫܢܐ ܡܫܠܡܘܢܐ، ܠܫܢܐ ܛܝܐ ܣܝܡܝ، ܐܘܠ 50. ܐܢܝ ܕܘ عبد الحميد، ܒܬܪ ܡܘ عبد الحميد، ܐܦ ܝܣܒܝ. ܘܘܩܬ ܕܐܬܝܐ ܐܬܐܬܘܪܟ، ܐܬܝܐ ܝܥܢܝ، ܐܝܕܐ ܕܠܡܐ ܕܝܢܐ ܐܘ ܣܝܦܘ ܘܩܬ اتحاد ترقي. ܘܩܬ ܗܘܐ ܣܬܢܐ ܗܢܐ، ܘܟܕܘܥܪܝܢܐ ܩܐ ܚܪܬܘ ܠܘ اتحاد ترقي ܠܘ ܣܝܦܘ. ܒܣ ܒܢ 24، ܐܣܘܪܝܐ ܕܢܚܝܬܝ ܠܘ عراق، ܐܒܝܥܝ ܕܘܥܪܝ ܠܐ ܩܕܝܪܝ ܕܘܥܪܝ. ܝܥܢܝ ܗܬ ܗܘܐ ܙܘܟܘ ܦܝܫܝ ܬܡܐ ܩܘܕܪ ܕܘܥܪܝܬܘ. ܐܝ مسألة ܕܘ ܘܩܬ ܕܐܬܐܬܘܪܟ، ܘܦܠܓܘ ܕ30. ܝܥܢܝ ܟܠܙܡ ܟܠ ܚܕ ܡܘܕ ܐܫܡܘ، ܗܢܘ ܐܫܡܘ ܬܘܪܟܝ. ܐܢܘ ܐܣܝܡܝܠܣܝܘܢ ܝܘ، ܦܫܘܪܐ ܝܘ. ܠܐ ܬܘܝܬ ܐܘ ܡܕܐ ܐܚܪܢܐ. ܝܥܢܝ ܢܘ ܩܝܕܢ ܒܕ ܐܢܘ ܐܫܡܝ ܘܟܘܢܝܐ ܕܝ ܩܝܘ. ܐܘ ܣܒܒ ܡܢܘ. ܘܒܬܪ، ܝܥܢܝ، ܟܘܕ ܥܝܢܐ ܒܗܢܘ 41، 43 ܕܐܬܝ ܘܐܚܬܝܬ. ܡܘ ܒܠܝ ܬܪܬܝ ܫܢ̈ܐ، ܟܠ ܚܕ ܩܘܕܪܘ ܥܒܕܘ. ܡܢܚܬ ܠܗܢܘ، ܡܠܝܡܝ ܒܕܝܪܒܟܪ ܘܡܒܪܒܙܝ ܬܡܘ. ܟܙܢܝ ܥܒܕܝ ܥܠ ܗܢܘ، ܥܠ ܐܝ ܣܟܐ ܕܘ ܩܛܘܪܘ. ܐܘ ܥܕܘܣ ܝܘܡܐ ܕܕܪܒܘܢܐ. ܘܛܘܪܘ ܕܐ ܟܝܦܐ ܒܘܫ ܟܠܢܘ. ܘܒܬܪ ܡܢܐ ܐܬܝ ܘܪ ܠܩܒܪܓܝܣ ܕܟܡܝܢܐ ܠܗ ܐܝ ܡܕܬܘ ܕܘ ܡܠܬܐ. ܐܢܝ يمكن ܐܚܢܢ ܠܐ ܡܕܪܝܢܐ ܒܘܗ. ܕܟܬܘܝܢܐ ܒܛܘܪܘ ܒܣ. ܕܟܬܘܝܐ ܒܐܣܛܢܒܘܠ، ܒܐܙܡܝܪ، ܒܘ ܡܥܪܒܘ، ܬܘܪܟܝܐ. ܡܕܪܝ غلبة ܐܢܝ. ܘܡܚܬ ܥܠܝܐ، ܝܥܢܝ، ܡܕܬܘ ܥܠܝܬܘ. ܟܝܬܘ ܗܪܓܐ ܓܒܝ ܟܘܡܪ. ܘܪ ܡܢܘܝܐ ܒܝܘ 132% ܕܐ ܙܘܙ̈ܐ. ܘܗܢܘ، ܘܓܪܝܟܝ ܘܝܘܢܘܝܐ ܒܝܘ 171%. ܐܝܕܐ فوضى ܢܘ، ܟܒܥܢܘ ܐܢܐ ܕܡܬܪܣܝܠܝ، ܐܢ ܦܪܓܘܢܐ ܕܡܬܪܣܝܠܝ. ܘܒܘܫ ܟܠܢܐ، ܝܥܢܝ، ܐܝ ܢܝܬܐ ܠܐ ܬܘܐ ܘܥܡ ܕܘ ܒܝܘ ܟܠܢܐ. ܐܝܕܐ ܕܒܝܠܗ ܛܘܐ، ܐܝܕܐ ܕܠܐ ܒܝܠܗ ܣܝܟ ܡܫܝܥܐ ܠܐ ܫܩܠܐ. ܟܛܘܪ ܟܝܦܐ ܬܡܘ ܟܣܝܡ ܕܪܒܘܢܐ. ܘܒܘܫ ܟܠܢܘ ܗܘܝ، ܝܥܢܝ، 44 ܡܩܡܐ ܗܢܘ. ܘܐܢܐ ܘܩܬ ܕܝܣ ܡܕܘܐ. ܒܣ ܐܡ ܡܕܘܢܐ ܐܢܝ ܗܘܢ، ܗܢܝ ܡܕܘܢܐ ܕܟܬܢܐ تاريخياً ܫܪܘܠܘܢ ܝܥܩܘܒ. ܫܪܘܠܘܢ. ܒܣ ܐܕܝܘܡܐ ܟܝܒܘܟ ܕܡܬ ܬܘܪܟܝܐ، ܐܝ ܬܘܪܟܝܐ ܝܘ، ܐܢܕܝܣܐ ܐܘ ܗܢܢܘ، ܐܘ ܕܝܘܫܢܘ بشكل ܐܘܚܐ systématique ܡܡܛܢ ܡܕܬܘ، ܝܥܢܝ ܘܪܓܝ ܙܘܝܕܬܘ، ܝܐ ܡܚܬܝ ܡܕܘܢܐ ܙܘܝܕܐ ܥܠ ܡܫܝܚܝ̈ܐ، ܥܠ ܣܘܪ̈ܝܝܐ، ܙܬܢ ܠܐ ܦܐܫ ܡܕܐ ܬܡܘ ܟܕܝ ܥܕܐ. ܝܥܢܝ، ܐܘ ܥܕܘ ܩܝܘ ܟܡܬ ܣܒܒ ܠܝܬܘ ܚܕܘܥܪ. ܡܢܐ ܐܡ ܦܪܓܘܢܐ، ܝܥܢܝ، ܐܘ ܡܕܐ ܕܟܘܦܘܗܡܢܘ ܡܢܘܟ ܝܥܩܘܒ، ܟܡܬ ܚܕ ܟܠܙܡ ܡܚܠܩ قطع حوله ܒܝܢܐ ܠܗ ܠܘܬܪܘ. ܝܐ ܒܚܕܘܢܐ ܩܐ ܠܘ، ܝܐ مشكل ܟܡܬ، ܝܥܢܝ، ܒܚܕܘܢܐ ܩܐ ܝܐ ܠܘ؟ ܩܛܘܥܐ ܠܐ ܩܛܥܝܢܐ. ܠܐ ܬܝܘ ܫܪܝܘܢ ܩܛܘܥܐ، ܒܣ ܥܠ ܡܢܐ أساس ܕܘܥܪܝܢܐ. ܟܠܙܡ ܡܕܝܢܐ ܘܫܘܠܢܐ، ܝܥܢܝ، ܕܘܪܫܝܢܐ ܠܗ ܚܝ ܥܕܐ. ܐܬܝܢܐ ܠܪܟܐ، ܡܩܡ 50 ܫܢ̈ܐ ܐܬܝܢܐ ܠܐܘܪܘܦܐ. ܐܬܝܢܐ ܟܬܘܐ ܢܘܫܐ ܣܡܐ ܚܓܐ، ܠܘ ܗܢܐ، ܠܘ ܪܘܚܝܐ ܘܠܘ ܐܗܠܬܐ ܠܝ ܩܪܬܬܐ. ܥܠ ܕܗܘܝ ܫܘܓܠܝܐ ܗܪܟܐ. ܒܬܪ ܒ50 ܫܢ̈ܐ، ܐܢܐ ܩܐ ܟܕܘܥܪܝ ܟܡܥܡܪܝ ܒܘܬܐ. ܒܩܪܝܘܬܘ، ܒܡܕܝܐ، ܒܛܘܪܘ ܟܘܠܗ، ܟܡܥܡܪܝ ܥܠ ܡܢܐ أساس، ܝܥܢܝ. ܘܫܪܝܘܢܐ ܡܢܝܘ. ܡܩܡ 50 ܫܢ̈ܐ، ܬܘܪܟܝܐ ܫܬܘ ܡܥܕܘ ܘܠܘ. ܐܘ ܐܦܝܣ ܒܥܝܢܝ ܡܕܐ، ܬܘܪܟܝܐ، ܝܥܢܝ ܘܩܬ ܕܘ ܐܬܐܬܘܪܟ. ܘܩܬ ܕܐܝܢܘܢܘ، ܘܩܬ ܕܡܢܕܪܣ، ܘܐܕܝܘܡܐ ܕܐܪܕܘܓܢ. ܥܝܢܝ ܡܕܐ ܢܐ. ܛܝܘܬܐ ܠܐ ܟܘܬ ܡܕܐ ܐܚܪܢܐ. ܘܡܢ ܗܘܝ ܫܚܠܘܦܐ ܒܐܘܪܘܦܐ، ܡܢ ܩܝܐ ܠܥܕܘ. ܠܘܟ ܚܙܝܢܐ ܘܫܚܠܘܦܐ، ܫܝܬܐ 70 ܐܬܝܢܐ ܠܣܘܝܕ ܗܘܠ ܥܕܘ ܥܝܢܝ. ܬܘ ܡܕܐ ܡܫܚܠܦ. ܝܥܢܝ ܩܝܐ ܐܬܝܢܐ ܘܩܝܐ ܟܕܘܥܪܢܐ. ܐܢܝ ܟܠܙܡ ܚܫܒܝܢܐ ܪܘܚܝܢܐ. ܝܥܢܝ ܟܡܐ ܬܝܢܐ ܩܕ ܐܘ ܥܡܘ ܡܕܠܗ ܗܝ ܩܡܬܝܕܐ ܗܘܝ ܫܘܓܠܐ ܒܢܬܪܘܬܢܝ، ܣܡܠܗ ܚܓܐ ܨܒܝܚ، ܐܘ ܥܕܘ ܟܘ ܚܘܙܝܢܐ ܟܝܬܘ ܗܘܚܐ ܕܘܣܐ ܕܥܘܪܘ، ܝܥܢܝ ܚܕ paradox ܝܘ، ܝܐ ܬܐ ܝܥܢܝ مقابل ܕܚܕܘܕܐ، ܠܐ ܟܙܒ ܓܘ ܕܚܕܘܕܐ. ܬܪܝܨܐ ܠܐ، ܝܥܢܝ ܐܝ ܕܪܒܘܟ ܩܝ ܡܢ ܡܫܚܠܦ ܝܥܢܝ. ܐܝ ܛܝܘܬܐ ܗܘܝܐ ܫܬܘ، ܐܪܕܘܓܢ ܫܬܘ ܡܘ ܘܩܬܐ ܕܡܩܡ ܘܐ. ܐܘ ܗܪܟܐ ܡܟܝܬܘ، ܗܘܝ ܥܣܩܘܬܐ ܥܠܝܢܐ ܒܐܘܪܘܦܐ ܡܢܝܐ ܝܥܢܝ. ܘܫܚܠܘܦܐ ܡܢܝܐ. ܒܬܪ ܟܬܠܢ ܫܟܠܬ ܐܢܣܢܬ، ܕܟܪܢ. ܟܡܚܕܢܐ ܒܬܪܝ category، ܐܫܘ ܣܪܝܕܢ، ܕܘܟ ܕܘܥܪܝ ܠܘܬܪܘ. ܟܝܬܘ ܫܪܘܠܘ، ܢܘܫܐ ܡܢܝܐ ܕܟܬܢܐ ܝܩܝܕܐ ܠܘܬܪܘ، ܕܟܬܢܐ ܡܬܘܢܘܝܐ، ܕܟܬܢܐ ܫܪܝܪܐ، ܟܒܥܝ ܕܘܥܪܝ ܟܡܘ ܘܬܪܢܘ ܕܝܕܢ ܝܘ ܟܦܗܡܢܘ ܠܗ. ܟܦܗܡܢܐ ܢܘܫܢܝ. ܝܥܢܝ، ܘܟܝܬܘ ܐܢܣܢܬ ܣܐ ܫܒܩܘܢܘ غلبة ܢܬܝܢܢܐ. ܘܒܒܘ ܟܕܘܐ ܠܗ ܒܒܘ ܐܘ ܐܡܘ ܐܘ ܒܒܘ ܘܐܡܘ، ܓܘ ܡܝܕܐ ܥܘܡܪܝܐ 75، 80 ܫܢ̈ܐ. ܓܡܚܬܐ ܒܩܪܝܬܐ ܕܡܕܝܢܐ، ܒܓܘ ܕܡܕܝܢܐ، ܘܒܛܘܪܐ ܐܝ ܟܘܕܘܝ. ܓܡܚܬܐ ܬܡܘ، ܘܟܕܘܬܐ ܠܗ ܗܢܝ ܙܘܙ̈ܐ ܠܩܘܢܬܘ ܟܠ ܝܪܚܘ. ܗܘ ܬܡܘ، ܟܬܠܗ ܚܝܛܝܕܐ، ܐܣܥܘܪܝܕܐ، ܘܝܪܥܝܕܐ، ܘܘܪܙܝܕܐ، ܘܟܪܡܝܕܐ، ܓܘ ܥܘܫ ܒܢܐ 100 ܐܒܪܘ ܒܣ ܠܢܐ ܝܪܚܘ ܟܘܠܗ. ܘܐܒܪܘ ܗܪܟܐ ܒܐܘܪܘܦܐ، ܐ ܙܘܙܢܐ ܟ1500، 2000 ܐܒܪܘ ܓܡܚܬܐ ܒܩܘܢܬܘ ܪܘܚܐ. ܘܝܘܡܐ ܕܡܝܬܝ ܓܢܘܚܬ، ܓܙܐ ܒܘܟ ܥܠܝ ܟܕܐܡܪ ܚܝܦܐ ܙܘܟܝܘ. ܡܕܪܢܘ. ܐܢܝ ܐܢܣܢ̈ܬ ܟܡܢܘ ܕܟܝܬܝ ܒܘ ܟܢܫܘ، ܕܟܝܬܝ ܒܘ ܨܕܪܘ، ܟܡܙܒܢܝ ܡܬܘܢܘܝܬܘ. ܟܡܝܚܢܐ ܕܥܪܢܐ ܠܘܬܪܘ. ܐܝܢܐ ܩܐ ܕܥܪܬ ܠܘܬܪܘ ܕܥܪ ܗܬ. ܘܐܢܐ ܥܝܡܝܕܘܟ. ܠܐ ܡܫܝܥܐ ܕܐܡܘܟ ܒܒ ܓܠܛܡܘ. ܟܡܘ ܥܠܝܡܘܬܘ ܟܬܠܢ ܬܡܐ ܒܘ ܘܬܪܘ ܟܠܗ. ܝܥܢܝ ܒܛܘܪ ܥܒܕܝܢ ܡܕܝܢܐ ܟܡܘ ܟܝܒܘܟ ܒܢܬܐ ܒܨܒܥܘܬܘ ܟܠ ܩܪܝܬܐ. ܐܘ ܗܝܟ ܠܝܬܘ. ܥܬܝܕܘ ܕܕܐܢܝ ܡܓܕܘܝܘ، ܝܥܢܝ. ܐܢܐ ܣܫܒܘܢܘ. ܝܐ. ܐܫܡܘ ܡܥܒܘܪܝܢܐ ܡܦܪܓܘܢܐ ܠܝܬܐ ܚܪܣܬܘ ܝܥܩܘܒ ܨܢܝ. ܘܕܡܝܢܣܬܐ ܡܦܪܓܘܢܐ ܡܝܩܪܐ ܗܬ ܐܘܪܢ ܝܕܥܟܘ ܡܢܝܘ، ܘܝܥܩܘܒ ܒܪܓܠܘ ܟܐܡܪ، ܠܘ ܥܠ ܕܪܒܘ ܡܛܟܣܘ ܟܘܕܥܪܝܢܐ، ܥܠ ܐܝܢܐ ܐܣܐܣ ܟܘܕܥܪܝܢܐ، ܡܢ ܗܘܝ ܛܘܛܪ ܒܬܘܪܟܝܐ ܥܘܕܘ ܟܙܢܘ ܟܘܬܝܢܐ ܘܟܡܥܡܪܝܢܐ ܟܘܫܩܠܝܢܐ ܒܘܬܗ. ܡܕܐ ܠܐ ܡܚܠܦ، ܝܥܢܝ، ܡܢ ܝܬܐ ܕܟܝܬܘ ܥܘܕܘ ܗܘܝ، ܐܘܪܢ ܝܕܥܟܘ ܡܢܝܘ، ܝܐ ܫܝܘܠܬܟܘ ܡܢܝܘ ܗܬܘܣܬܐ ܟܬܒܢܐ، ܥܘܕܘ ܟܒܘܕܝܢܘ ܡܥܒܪܢܘ ܗܢܐ ܡܦܪܓܘܢܐ، ܘܐ ܫܝܘܠܬܐ ܠܝܬܐ ܚܪܣܬܘ، ܡܫܝܠܝܢܐ ܠܗ ܠܘ ܡܝܩܪܘ ܕܘ ܕܝܦܝܕܢ ܕܘ ܝܥܩܘܒ، ܟܝܬܠܘܟ ܫܝܘܠܘ ܐܘܢܘ ܡܓܪܒܢܘ ܡܚܒܝܢܘ ܠܗ ܗܪܟܐ ܘܐܡܦܪܓܘܢܐ ܣܬܐ ܕܚܘܙܢ. ܣܪܘܟܐ ܟܢ ܟܡܘ ܡܝܢܐ ܩܪܝܬܘ ܢܦܩ ܐܘ ܡܝܩܪܘ ܕܘ ܝܥܩܘܒ ܡܢܝܘ ܐܝܚܙܝܬܐ ܕܐ ܠܘ ܕܥܘܪܘ ܕܘ ܘܬܪܘ ܛܘܪ ܥܒܕܝܢ ܣܘܪܝܐ ܘܥܝܪܩ، ܝܥܢܝ ܡܝܢܐ ܩܪܝܬܘ ܢܦܩ ܝܥܩܘܒ ܘܐܘ ܕܥܘܪܘ ܗܘܟܐ ܓܘܢܘܝܘ ܠܐ ܢܬܪܐ ܘܬܢܝ ܡܢ ܟܡܐ ܬܥܠܗ. ܐܢܐ ܡܕܝܘܢܘ ܘܡܕܝܘ ܐܬܝܢܘ. ܐܘ ܕܥܘܪܘ ܠܐ ܟܚܙܝܢܘ ܠܗ ܫܪܝܘܢܐ ܕܝܘܡܐ ܠܘ ܕܥܘܪܘ. ܥܠ ܡܢ ܐܣܐܣ ܝܥܢܝ. ܐܢܘ ܕܡܫܝܠܬ ܐܢܘ ܒܕܘܠܐ ܛܝܝܬܘ ܠܘ ܟܝܬܒܢܘ ܘܠܘ ܟܙܝܪܢܘ. ܠܬܠܝ ܢܝܬܐ ܗܝܟ ܠܬܠܝ. ܘܠܘ ܟܒܥܢܘ ܕܡܚܕܢܘ ܘܪܩܬܘ ܒܕܘܠܐ ܛܝܘܬܘ. ܐܢܣܢܢܝ، ܝܥܢܝ، ܐܝܢܐ ܩܕ ܙܝܢܘ ܓܙܝܠ ܝܘܢܢ، ܓܙܝܠ ܐܝܛܠܝܐ، ܓܙܝܠ ܐܣܦܢܝܐ، ܓܙܝܢܘ ܩܝ ܕܘܠ ܐܚܪܢܐ ܩܝ ܠܝܬܘ. ܐܘ ܫܘܩܢܘ ܒܝܬܘ ܡܬܠܘ. ܫܩܠܗ ܒܝܘܢܢ، ܫܩܠܗ ܒܩܘܒܪܣ، ܫܩܠܗ ܒܠܒܢܢ. ܩܛܪܘ ܠܬܠܘܟ ܕܘ ܠܫܢܘ. ܐܝ ܝܘܢܘ ܓܠܒܐ ܡܢܗ ܟܘܕܥܝ ܬܘܪܟܝ. ܩܛܪܢܘ ܠܝܬ ܝܥܢܝ. ܟܙܢܝ ܕܟܡܬܐ ܩܝ ܙܘܟ ܬܘܪܟܝܐ ܟܐܡܪܘ ܠܫܢܘ. ܟܦܗܡܢܘ ܠܗ. ܘܠܫܢܘ ܠܐ ܟܠ ܡܕܐ. ܟܝܬܘ ܡܦܪܓܘܢܘ ܚܪܢܣܬܐ ܣܡܝ ܒܐܝ ܟܐܡܪ، ܗܝܐ ܠܐ ܟܡܩܒܠ ܥܠ ܐܠܡܢܝܐ ܟܐܡܪ ܡܢܝܘ ܒܣܡ ܒܘ ܣܘܝܕ، ܐܘܢܘ ܐܬܝܢܘ ܠܪܟܐ، ܝܥܢܝ ܠܘ ܣܘܝܕ، ܒ76، ܠܐ ܪܚܝܡܘ ܠܗ ܕܥܪ ܠܐܠܡܢܝܐ، ܩܝ ܠܐ ܟܡܩܒܠ ܥܠ ܐܠܡܢܝܐ ܝܥܩܘܒ ܡܢ ܦܘܢܘܝܘ ܟܬܠܘܟ ܠܗ. ܐܢܘ ܥܝܫܢܘ ܒܐܠܡܢܝܐ ܣܬܐ ܗܪܟܣܬܐ، ܚܙܝܠ ܗܪܟܐ ܒܣܡ. ܝܥܢܝ ܟܠ ܚܕ ܟܬܠܗ ܫܟܠ ܪܢܝܘ، ܐܘ ܟܠ ܚܕ ܒܣܡ ܠܗ ܫܟܠ ܕܚܝܐ ܕܥܘܝܫ ܒܢ ܠܟܠ ܥܠܡ. ܝܥܢܝ ܗܬ ܪܚܡܠܘܟ، ܐܝ ܗܘܐ ܒܣܡܬܘ ܫܚܢܬܘ ܘܩܝܬܘ ܝܪܝܟܘ ܕܘ ܣܘܝܕ ܟܡܚܘܝܢܐ ܩܝܐ ܝܥܩܘܒ. ܘܣܬܐ ܕܘ ܣܘܝܕ ܒܣܡ ܠܝ ܐܢܐ. ܗܝܢܐ ܩܝܐ ܡܘܟܐ ܟܒܣܡܠܘܟ ܝܘ، ܬܡܡ، ܠܝܬ ܫܝܠܘ. ܙܢܘ ܒܫܝܠܘ ܚܪܢܐ، ܣܪܓܘܢ ܐܠܬܘܢ ܟܐܡܪ، ܐܘ ܡܕܐ ܕܡܬܬܒܩ ܠܗ ܐܝ جمهورية، ܝܥܢܝ ܟܠ ܡܕܐ ܬܟ، ܟܠ ܡܕܐ ܐܘ ܠܫܢܘ، ܚܕ ܠܫܢܘ، ܚܕ ܥܡܘ، ܚܕܘ ܐܘܬܘ، ܚܕܘ ܓܘܢܘ، ܟܠ ܡܕܐ ܟܠܘܙܡ ܬܘܐ ܣܡܘܩܘ. ܗܢܣܬܐ ܚܡ argument ܕܟܡܬ، ܝܥܢܝ ܠܐ ܡܚܠܦ ܡܕܐ، ܡܢ ܟܡܬ. ܒܫܝܢܐ ܒܘ ܣܪܓܘܢ، ܫܪܘܢܐ ܝܘ ܚܝܘ، ܠܐ ܡܚܠܦ ܬܘ ܡܕܐ، جمهورية، ܝܥܢܝ ܟܠܗ ܬܟܫܝܐ ܝܘ، ܚܕܘܝܬܘ، ܬܘܪܟܝܘ، ܫܢܣ ܠܐܚܪܢܐ ܠܐ ܗܘܝ. ܝܥܢܝ ܒܣ ܓܕܘܐ ܛܝܘ ܣܢܝ. ܐܚܪܢܐ ܣܠܬܐ ܫܝ، ܥܠܘܝܐ ܣܬܐ ܝܥܢܝ. ܐܢܟܣܐ ܟܝܒܘܟ ܕܡܬܐ ܕܝܫܢܐ. ܘܟܘܪܡܢܓ ܥܝܢܝ ܡܕܐ ܕܝܫܘ، ܗܘ ܣܬܢܐ. ܐܢܐ ܩܡ ܡܦܬܟܪ، ܐܚܢܐ ܓܕܘܝܢܐ ܘܒܕܘܟܬܐ ܕܟܘܪܡܢܓ. ܡܫܝܚܘܝܐ ܓܕܘܝܢܐ ܘܬܡܘ ܟܣܝܒܢܐ ܘܦܟܘܟܘ. ܥܓܒܐ ܡܩܐ ܟܡܙܠܡܝܢܐ، ܗܢܣܐ ܫܘܠ ܐܚܪܢܐ. ܝܥܩܘܒ ܟܝܬܘ ܚܕܘ ܡܦܪܓܘܢܐ ܕܢ ܚܪܬܘ ܐܝܓܘܠ ܒܝܕܘܢܘ ܩܪܡܢ ܟܘܟܬܘ ܟܡܘ ܫܠܘܡܘ ܝܥܩܘܒ، ܝܥܢܝ، ܘܬܗܙܝܡܘ ܝܥܢܝ ܚܕ ܠܙܐ ܠܐ ܢܬܪܐܘܬܐ ܕܝ ܛܝܘܬܘ، ܠܬܝܘ ܘܫܪܝܘܢܘ ܥܠ ܐܝ ܛܝܘܬܘ ܟܝܬܘ ܒܐܘܪܘܦܐ ܣܬܐ ܝܥܢܝ، ܐܬܢ ܗܪܟܣܬܐ ܡܠܝ ܗܪܟܣܬܐ ܛܝܘܬܘ ܝܥܢܝ، ܐܝܢܐ ܩܝܘ ܚܝܕܪ ܒܘ ܟܕܐܡܪ، ܟܝܬ ܗܪܟܣܬܐ. ܒܫܝܢܐ ܒܝܘ ܓܘܠ، ܒܫܝܢܐ. ܗܪܟܐ ܠܬܝܘ ܐܝܓܘܠ ܝܘ، ܠܬܝܘ ܝܠܕܙ. ܐܝܓܘܠ ܒܝܕܘܢܘ ܩܪܡܢ. ܐܝ، ܫܒܩܘ ܒܫܝܢܐ. ܗܪܟܐ ܟܝܬܘ ܡܫܠܡܘܢܘܬܘ ܟܝܬܘ ܒܣ ܐܝ ܫܘܠܛܢܘܬܘ ܠܬܝܘ ܒܝܕܝ. ܗܪܟܐ ܟܝܬܘ ܚܐܪܘܬܘ، ܟܝܬܘ ܙܕܩܐ ܕܢܘܫܘ، ܕܘ ܦܪܨܘܦܘ، ܟܝܬܘ ܐܝ ܚܐܪܘܬܘ ܕܘ ܥܡܘ ܝܥܢܝ. ܟܠ ܚܕ ܟܝܬܘ ܡܦܬܚ ܦܡܘ ܟܝܬܘ ܐܝ ܚܐܪܘܬܐ ܕܝ. ܬܡܐ ܠܝܬܘ ܝܥܢܝ. ܙܘܟ ܒܬܘܪܟܝܐ ܡܪܘ ܡܕܐ ܕܒܥܬ ܠܩܬܠܘ. ܝܐ. ܟܡܓܪܒܢܐ ܕܩܘܪܢܐ ܐܗܐ ܟܘܡܢܬܬ ܟܠܗ، ܒܣ ܚܢܓܝ ܟܘܬܢ ܟܘܬܒܟܝ ܐܗܐ ܟܘܡܢܬܬ ܠܠܥܠ، ܡܘܚܐ ܠܩܘ ܥܕܢܐ ܙܘܒܛܢܢ ܝܥܩܘܒ، ܥܘܕܘ ܟܝܬܘ ܬܪܝܟ، ܝܥܢܝ، ܓܠܒܐ ܡܡܦܪܓܘܢܐ ܟܬܠܢ تقريبا ܡܘ 50 ܡܬܐ ܒܐ ܦܠܛܦܘܪܡܐ ܟܠܗ، ܟܝܬܘ ܚܕ ܡܡܦܪܓܘܢܐ ܕܐܢ ܐܘܚܪܐ ܝܘܣܦ ܒܝܬ ܥܝܬܘ ܩܢܓܘܣ ܟܐܡܪ، ܗܟܐ ܟܬܘܐ ܕܥܘܪܘ ܠܬܘܪܟܝܐ ܟܠܘܙܡ ܬܘܐ ܕܥܘܪܘ ܒܗܢܘ، ܥܠ ܡܗܘܐ ܫܩܘܠܘ سياسي ܘܟܕ ܕܥܪܝܢܐ ܟܕ ܥܡܘ، ܝܥܢܝ، ܒܫܘܝܘܬܘ، birinci sınıf vatandaş، ܝܥܢܝ، ܒܫܘܝܘܬܘ ܕܘ ܥܡܘ ܟܠܗ ܬܡܘ، ܡܒܬܪ ܡܬܐ ܟܠܘܙܡ ܬܘܝܘ، ܡܢ ܟܡܐ ܕܥܠܘ ܡܡܪܘ، ܝܥܢܝ، ܟܐܡܪ، ܟܠܘܙܡ ܬܘܐ ܐܘܝܘܬܘ، ܐܚܢܢ ܣܬܝܡܝ ܕܣܩܒܠܝܢܐ ܟܕ ܬܡܘ ܒܚܕܘ ܫܘܝܘܬܘ، ܘܕܠܘ ܠܐ ܟܠܘܙܡ ܗܘܟܐ ܚܙܐ ܠܗ. ܫܘܝܘܬܘ ܥܡ ܐܝ ܕܘܠܐ ܕܝ ܡܫܠܡܘܢܘܬܘ ܠܐ ܟܘܐ. ܗܕܝܐ ܟܠܘܙܡ ܬܥܝܢܐ ܠܗ. ܝܥܢܝ ܗܢܐ ܟܠܘܙܡ ܩܪܝ، ܗܢܐ ܟܕܘܢ، ܗܢܐ، ܝܥܢܝ، ܐܝ ܕܘܠܐ ܕܬܐ. ܘܐܝ ܛܝܘܬܘ ܠܐ ܟܡܩܒܠܘ ܕܝܢ ܐܚܪܢܐ. ܠܐ ܟܒܠܘ ܫܢܣܐ ܠܐ ܟܒܠܐ. ܟܬܠܗ حق ܕܥܘܝܫ. ܕܘ ܒܝܬ ܓܙܝܐ ܕܝ ܥܘܝܫ، ܠܐ ܬܘܡܐ ܕܐܚܪܢܐ. ܘܡܐ ܟܛܠܒ ܫܘܝܘܬܘ. ܝܐ، ܣܓܡܢ ܐܠܝܣ، ܓܘ ܚܠܩܢܐ ܐܘ ܟܘܡܢܬ ܕܘܟ، ܗܟܐ ܟܬܠܘܟ ܟܘܡܢܬ، ܝܥܢܝ، بأسلوب ܟܬܒܐ، ܟܝܒܘܟ ܡܫܝܠܬ، ܟܝܒܘܟ ܣܝܡܬ ܟܪܝܬܝܟ ܣܬܐ، ܒܣ ܗܘܟܐ أسلوب ܠܐ ܫܦܝܪܘ ܠܐ ܟܡܝܬܩܒܠ، ܥܝܒܘ ܝܘ، ܡܘܚܐ ܓܡܚܠܩܢܐ ܠܗ، ܟܠܝ ܥܠ ܨܦܘܬܘ، ܠܐ ܟܪܚܡܬ ܐܘ ܪܢܝܘ، ܟܝܒܘܟ ܕܠܐ ܪܚܡܬ، ܗܪܟܐ ܟܠ ܚܕ ܟܬܠܗ ܪܢܝܘ، حق ܕܝܕܗ ܝܘ ܕܐܡܪ ܐܘ ܡܕܐ ܕܟܘܒܥ ܕܐܡܪ، ܠܐ ܟܠܘܙܡ ܪܚܡܬ ܐܘ ܪܢܝܢܘ. ܝܐ، ܡܕܘܡܝܢܐ ܝܥܩܘܒ. ܐܘܥܕܘ ܒܬܪ ܡܥܒܪܢܐ ܗܫܐ ܡܦܪܓܘܢܐ ܐܘ ܪܢܝܘ، ܦܘܢܘ ܐܗܢܬܐ، ܟܘܡܢܬܬܐ. ܗܬ ܐܝ ܕܪܒܐ ܟܘܚܘܙܬ ܐܝ ܐܝܟܢܝܘܬܘ ܕܘ ܥܡܐ ܕܢ ܐܘܥܕܘ ܒܐܘܪܘܦܐ. تمام، ܟܡܬ ܠܐ ܗܢܐ، ܝܥܢܝ، ܠܝܬܘ ܡܕܐ ܫܪܛܐ ܕܛܒܘ، ܒܣ ܓܠܒܐ ܢܘܫܐ ܣܬܐ ܟܐܡܪ ܗܪܟܐ ܠܐ ܗܘܝ ܡܠܚܡܢܘܬܘ ܗܘܝ ܦܫܘܪܘ. ܠܐ ܟܘܚܘܙܬ ܪܝܣܟ ܬܡܘ ܥܡܐ ܕܢ ܓܘ ܦܘܫܪ ܒܬ ܟܘܬܘܢ ܐܢܝ براحة. ܗܘܟܐ ܟܝܬܘ ܫܬܓܠܝܐ ܣܬܐ. ܘܩܘܠܬܘ ܕܦܫܘܪܘ ܟܝܬܘ ܟܠ ܥܝܢܐ ܠܢܘ. ܘܓܠܒܐ ܗܢܐ، ܝܥܢܝ ܡܬܐ ܦܫܪ، ܠܘ ܠܟ ܦܘܫܪ. ܒܣ ܡܩܐ ܓܡܣܬܦܕܝܢܐ ܘܕܦܝܫܝܢܐ ܬܡܐ. ܢܩܚܪܐ ܬܘܡܠܝ ܓܒܘܟ ܒܘ ܣܬܘܕܝܘ ܕܟܪܢ. ܘܡܢܘ ܟܠ ܩܪܝܬܘ ܥܡܐ ܕܢ ܡܘܕܐ ܡܢ ܐܘܪܘܦܐ ܡܚܝܬܐ ܬܡܐ 10 ܩܪܝܬܐ ܠܟ ܡܟܦܝ ܠܢ. ܙܝܕܝܢܐ. ܙܝܕܝܢܐ ܒܬܪ ܟܠ ܙܒܘܩܐ ܕܦܝܕܐ ܟܬܠܢ ܣܢܓܪܘ، ܟܬܠܢ ܐܘܣܝܘ، ܟܬܠܢ ܢܘܫܐ ܐܩܕܡܝܣܝܢ، ܐܟܕܡܝܟܘܝ، ܗܢܝ ܗܝܘ ܫܢܣ ܝܥܢܝ. ܒܘ علم ܣܬܐ، ܒܘ ܬܟܢܘܠܘܓܝܐ ܣܬܐ ܙܝܕܝܢܐ، ܝܪܘܝܢܐ ܓܠܒܐ. ܘܗܢܐ ܡܕܐ ܡܦܨܚܘܢܐ ܝܠܚܢܐ. ܒܘ ܐܬܪܘ ܠܬܘ ܠܢ ܗܢܝ، ܫܢܣܢܘ ܠܬܘ ܠܢ، ܓܕܘ ܠܬܘ. ܝܥܢܝ ܗܪܟܐ ܐܗܐ ܫܪܛܐ ܕܐܚܢܢ ܟܝܬܘ ܒܝܕܘܬܝܢܐ ܕܡܥܕܠܝܢܢ ܬܘܝܢܐ، ܕܡܛܘܪܝܢܢ ܘܕܠܐ ܦܫܪܝܢܐ، ܝܥܢܝ ܟܝܒܢ ܐܗܐ ܫܪܛܐ ܕܐܢܝ حق ܕܘ ܠܫܢܘ، ܕܝ ܡܪܕܘܬܘ، ܕܘ ܡܟܬܒ ܙܒܢܘ، ܝܥܢܝ ܟܠ ܡܕܐ ܟܝܬ، ܐܝܢܐ ܩܕ ܦܫܪܝܢܐ ܣܬܐ ܐܝܢܐ ܩܝܘ ܐܚܢܢ ܟܘ ܦܫܪܝܢܐ، ܠܘ ܗܢܐ ܟܡܦܫܪܝ ܠܢ. ܗܘܟܐ ܟܒܥܬ ܕܡܬ. ܝܐ ܐܚܢܢ ܒܕܘ ܕܝ ܛܝܘܬܐ ܦܫܪܝܢܐ. ܟܠ ܕܐܬܝ ܩܛܠܐ ܥܠܝܢܐ ܦܫܪܝܢܐ. ܐܙܢܝܘ، ܟܝܬܘ ܓܕܡܢܐ ܠܘܟ ܚܡܕ ܕܟܪܢ، ܟܝܬܘ ܚܕ ܡܘ ܐܬܪܘ، ܗܢܐ، ܛܘܪܐ ܕܓܒܝܢܐ، ܟܬܘܒܐ ܠܗ، ܣܡܘܐ ܠܗ ܗܢܘ، ܝܥܢܝ، ܐܢܠܝܙ، ܟܡܘ ܢܝܫܐ ܣܘܪܝܝܐ ܐܘ ܡܫܝܚܝܐ ܐܙܢ ܥܡ ܐܝ ܛܝܘܬܘ، ܟܐܡܪ ܦܪܘܣܢܬ 6.7. ܝܥܢܝ، ܡܐ ܡܫܝܚܝܐ ܗܘܢ ܛܝܐ. ܗܢܝ ܢܝܫܐ ܥܠܝܡܘܬܐ ܗܐ. ܟܐܡܪ ܡܐ ܗܢܘ، ܡܐ ܟܠܟܘܝܐ ܐܘ ܐܝܙܝܕܝܐ، ܟܡܐ ܦܪܘܣܢܬ ܗܘܝ؟ ܟܐܡܪ 2.3. ܡܝ ܛܝܘܬܘ، ܠܝ ܡܫܝܚܝܘܬܘ ܟܡܐ ܦܐܝܬ؟ 0. ܘܡܝ ܛܝܘܬܘ، ܠܝ ܐܝܙܝܕܝܐ ܟܡܐ ܦܐܝܬ؟ ܗܘ ܣܬܐ 0 ܝܘ. ܗܢܘ ܟܐ ܒܦܘܢܘ ܝܥܢܝ. ܦܫܝܪܝ ܐܝܕܐ ܢܘܫܐ ܓܠܒܐ ܗܘܟܐ ܙܐ، ܙܐ ܠܝ ܛܝܘܬܘ. ܐܙܐ ܒܬܪ ܟܚܙܝܢܐ ܡܚܠܡܘ ܐܝܕܢ. ܘܥܡܐ ܕܣܥܪܬ ܐܝܟܘ ܝܘ، ܘܥܡܐ ܕܡܠܛܝܐ ܐܝܟܘ ܝܘ، ܘܥܡܐ ܕܐܘܪܦܐ ܐܝܟܘ ܝܘ. ܐܢܝ ܟܠܗ ܦܫܝܪܝ ܬܝܒܝ. ܝܥܢܝ ܦܝܫܝܢ ܐܚܢܢ ܡܩܐ ܟܬܘܒܢ. 50,000، 70,000، 200,000 ܒܛܘܪܘ ܟܠܗ. ܗܩܐ ܘܝܢܐ ܡܩܡܠܘ. ܡܝܕܝܢܐ ܗܢܐ ܡܡܦܪܓܘܢܐ ܝܥܩܘܒ ܢܩܚܪܬܘ، ܟܬܠܘܟ، ܓܒܪܘ ܛܘܩܝܘܣ ܟܘ ܟܘܬܒ ܟܐܡܪ ܐܘܢܘ ܒܘ ܪܢܝܘ ܕܘ ܝܥܩܘܒܢܘ، ܘܕܥܘܪܘ ܛܒܘ ܝܘ، ܐܡܐ ܠܓܢܕܐ ܢܥܝܡܐ ܠܝܬܘ ܚܕܡܬ، ܓܪܢܬܝ ܕܫܘܓܠܘ، ܫܪܛܐ ܕܩܘܕܪܝ عيشي ܘܗܢܢ ܝܥܢܝ ܫܘܓܠܝ، ܘܐܘ ܡܕܐ ܕܟܝܬܘ ܒܚܠܕܬܐ ܘܟܠܬܐ ܟܠܗ ܕܙܠܗ ܒܬܪ ܡܟܣܝܡܝ. ܠܝܬܘ ܓܪܢܬܝܐ ܝܥܢܝ ܐܗܐ ܫܪܛܐ ܕܟܝܬܘ ܒܛܘܪܘ، ܒܣ ܗܢܣܬܐ ܟܡܬ ܝܥܢܝ ܐܝܢܐ ܩܐ ܕܐܬܝ ܐܘ ܥܡܐ ܕܢ ܠܐܘܪܘܦܐ ܣܬܐ ܠܬܘܐ ܠܗ ܬܡܐ ܠܗ. ܝܥܢܝ ܚܠܩ ܠܗ ܐܗܐ ܫܪܛܐ. ܟܡܬ ܐܝܢܐ ܩܕ ܚܕ 1900 ܒمنطق ܚܪܢܘ، ܠܝܒܗ ܚܘܠܩ ܠܗ ܫܪܛܐ ܕܥܘܝܫ ܬܡܐ ܣܬܐ ܝܥܩܘܒ. ܐܝܢܐ ܩܐ ܕܘ ܥܡܐ ܟܕ ܓܪܥܘ ܠܟ ܕܘ ܥܡܐ. ܒܫܘܝܬܐ ܚܕܐ ܕܘܝܢܐ ܟܕ ܕܘ ܥܡܐ. ܒܣ ܐܝ ܫܘܝܬܐ ܠܐ ܩܘܕܪܝܢܐ ܣܝܡܝܢܐ ܠܗ. ܘܓܕܢܘ ܠܬܠܢ ܝܘ، ܠܬ ܝܘ ممكن. ܚܙܝܢܐ ܠܟܘܕ ܥܝܢܐ. يمكن ܗܘܐ. ܝܐ، ܐܫܘܪ ܒܢܝܦܠ ܟܘܬܘ ܟܐܡܪ، ܝܥܢܝ دايم ܟܬܠܢ قلق ܗܢܘ ܙܘܥܬܘ ܕܝ ܥܬܝܕܘܬܘ، ܘܡܘܚܐ ܢܦܝܩܝܢܐ ܡܘܬ ܪܝܕܢ ܣܬܐ، ܗܠܒܟܝ ܟܠܘܙܡ ܕܗܢܝ ܘܝܢܐ، ܝܥܢܝ ܟܕ ܡܓܗܕܝ ܘܝܢܐ ܦܝܫܝܢܐ ܬܡܘ. ܡܢ ܟܡܬ ܠܝ ܚܙܝܬ ܐܬܐ ܝܥܩܘܒ، خايف ܡܚܠܩ ܠܢ ܐܝ ܚܛܪܐ ܘܡܗܙܡ ܠܢ؟ ܐܢܘ ܠܬ ܢܘܒܪܢ ܝܢܘ. ܐܢܘ ܟܡܐ ܢܘܟܝܣܘ ܕܐܬܝܢܐ. ܐܘ ܐܬܪܐ ܟܡܝܢܐ ܐܘ ܐܬܪܐ ܕܒܝܬ ܢܗܪܝܢ ܐܘ ܐܬܪܐ ܪܝܕܢ ܝܘ. ܠܐ ܚܒܪܐ ܠܬ ܝܘ ܐܬܪܐ ܕܐ، ܐܘ ܐܬܪܐ ܪܝܕܢ ܘܝ. ܐܝܕܐ ܓܢܦܩܝܢܐ ܠܗ ܡܘܪܘ ܐܘ ܐܬܪܐ ܪܝܕܢ ܘܝ. ܐܘ ܥܕܘ ܠܬ ܝܘ. غلبي ܢܩܕ ܡܠܢ ܡܝܢܐ، ܬܚܬܝܪܐ ܐܚܢܢ ܒܣ ܥܠܡܝ ܝܪܥܘ ܓܝܪܢܐ. ܘܡܕܢܘ ܠܝܒܗ ܡܫܚܠܦܝܢܐ، ܠܬ ܝܘ ممكن ܡܫܚܠܦܝܢܐ ܠܗ. ܟܝܬܘܢ ܣܢܬ غلبي ܬܡܘ ܕܟܥܝܫܝ ܥܠ ܐܘ ܐܬܪܐ. ܘܐܚܢܢ ܡܩܝܣ ܝܘ، ܡܢ ܝܘܢܝܕܢ ܡܩܝܣ ܝܘ. ܡܚܐ ܩܘܕܪܝܢܐ ܡܚܝܨܠܝܢܐ. ܟܝܒܢ ܡܚܝܨܠܝܢܐ؟ ܓܙܢܘ. ܘܠܬ ܝܘ ممكن ܐܢܘ. ܝܐ. ܟܝܬܘ comment ܡܘ ܡܝܩܪܘܬ ܣܥܝܕ ܒܛܐ، interessant ܝܘ، ܓܡܝܕܝܢܐ ܠܗ ܚܘܙܝܢܐ ܗܝ ܐܣܬܐ، ܐܘ ܪܢܝܘ ܕܟܬܠܗ ܡܚܘܝܢܐ ܠܗ ܗܪܟܐ، ܟܐܡܪ، ܐܣܪܝܘ ܡܕܝܕ ܡܩܡ 100 ܫܢ̈ܐ، ܐܝ ܡܕܝܢܘܝܬܘ، ܝܥܢܝ ܐܝ ولاية، ܡܬܠܝ ܗܘܐ ܐܝ ܡܕܝܢܘܝܬܘ، ܗܢܟ ܘܝܢܐ ܚܕܡܬ ܐܣܝܘܡܐ ܓܘ ܫܘܓܠܘ ܐܡܣܝܢܢܝ. ܐܝ مدنية. ܐܝ، ܘܗܢܘ ܚܕܡܬ ܚܕ ܟܢܫܘ، ܟܬܘܐ ܠܗ غلبي ܝܘܩܪܘ، ܘܒܚܣܪܐ ܕܘ ܛܘܪܘ، ܘܐܝ ܡܪܕܘܬܘ ܕܐܣܪܝܘ، ܠܓܢ ܥܝܫܘ، ܟܠܘܙܡ ܐܘ ܥܡܘ ܕܟܝܬܘ ܒܕܝܣܦܘܪܐ، ܘܕܘ ܒܢܦܘܬܝܗ، ܘܐܢܐ ܣܘܪܬܐ ܠܐ ܩܛܥܢܐ ܟܠܘܙܡ ܡܩܘܢܐ ܣܬܐ، ܝܥܢܝ ܗܬ ܟܐܡܪ، ܛܘܪ ܘܨܒܪܘ ܦܘܕܘ ܝܘ، ܐܫܡܘ ܗܬ ܐܝ ܣܪܛܘ ܕܟܡܨܒܪܬ ܟܡܦܘܡܘ ܡܢܦܪܓܘܢܐ ܚܕ ܚܟܘ ܛܘܪ ܘܨܒܪܘ ܟܡܚܠܩ ܐܝ ܚܛܪܘ، ܡܢ ܟܡܬ ܥܠ ܐܘ ܪܢܝܘ ܕܟܐܡܪ ܐܘ ܡܝܩܪܘܬ ܣܥܝܕ ܒܛܐ. ܟܘܬܐ ܠܒܘܠܢ ܐܫܐ ܕܢ 64 ܘܕܢ 74 ܕܗܘܝ ܥܠܝܢܐ ܬܓܠܝܘܬܘ ܒܡܕܝܬ. ܘܘܩܬܐ ܢܘܫܐ، ܝܥܢܝ ܦܪܨܘܦܐ ܡܚܡܠܐ ܠܢ ܬܡܘ. ܟܬܘܐ ܡܫܠܡܘܢܐ. ܝܥܢܝ ܡܩܪܝܘܣ ܒܩܒܪܣ ܘܐܚܢܢ ܒܡܕܝܬ ܡܐ علاقة ܟܬܠܢ ܒܘܗ. ܘܡܢܘ ܝܥܢܝ ܠܫܢ ܕܩܘܕܪܝܢܐ ܕܘܝܢܐ ܠܘ ܐܬܪܘ ܕܥܘܪܐ. ܐܘ ܐܥܬܝܕ ܕܘܝܐ ܐܘ ܐܬܪܘ. ܘܥܡܐ ܕܟܗܢܢܐ ولو غلبي ܢܘܫܐ ܠܟܡܐ ܐܝܕܝܠܝ ܒܣ ܟܡܢܘ ܥܡܘ ܟܘܪܡܢܓ ܒܣ ܩܘܕܪܝܢܐ ܣܝܡܝܢܐ ܐܘܝܬܘ. ܘܒܣ ܕܠܝܡܘ ܝܘ. ܐܝܢܐ ܩܕ ܩܘܕܪܝܢܐ ܒܫܘܝܬܐ ܣܝܡܝܢܐ ܥܡܗ. ܠܐ ܓܪܥܐ. ܒܣ ܗܘܠ ܥܕܘ ܐܘ ܡܕܐ ܕܟܘ ܚܘܙܬ ܕܡܝܢܐ ܡܬܠܘ ܐܘ ܡܕܐ ܕܟܘ ܒܥܝܪܩ ܘܒܣܘܪܝܐ ܘܒܬܘܪܟܝܐ، ܟܘ ܚܘܙܬ ܐܝ ܫܘܝܘܬܐ ܐܬܐ ܕܟܘ ܡܝܩܕܡ ܕܡܝܢܐ ܡܓܒܐ سياسي ܕܐ ܟܘܪܡܢܓ ܠܘ ܥܡܐ ܕܢ. ܠܘ. ܗܘܠ ܥܕܘ ܠܘ. ܝܥܢܝ ܐܘ ܟܪܝܬܝܟ ܗܪܟܐ ܠܬ ܝܘ ܒܣ ܠܝ دولة ܬܘܪܟܝܐ، ܟܘܕ ܥܝܢܐ ܐܝ دولة ܝܥܢܝ ܡܘ ܝܘܡܘ ܕܘ ܝܘܡܘ، ܒܣ ܟܘ ܚܘܙܝܢܐ ܐ ܓܝܪܢܐ ܕܢ، ܝܥܢܝ ܠܐ ܡܚܠܦ ܐܘ منطق ܓܒܝܗ، ܡܩܡ ܒܟܡܘ ܟܬܘܐ ܠܢ ܬܚܪܙܬܘ ܥܡ ܡܝܩܪܬܘ ܕܝܠܕܙ ܥܕܘ، ܒܘܟܬܘ ܐܝܕܐ ܟܘ ܟܬܘ ܥܠ ܬܫܥܝܬܘ، ܝܥܢܝ ܥܠܝܡܘ ܙܥܘܪܘ ܣܘܪܝܘܝܘ ܟܡܐ ܗܙܡ ܠܗ، ܟܡܐ ܚܠܨܘ ܠܗ ܚܕܘ ܐܬܬܘ ܐܪܡܢܝܬܘ ܕܟܬܝܘ ܓܒܪܬܘ ܥܡܘ ܟܘܪܕ، ܘܟܘܒܘ ܣܘܙ ܕܡܪܒܝܘ ܠܗ ܚܛܝܘ ܩܫܝܘ ܠܓܢ ܩܘܕܪܘ ܡܥܝܫܘ ܠܗ، ܝܥܢܝ ܟܘ ܚܘܙܬ ܠܘ tragedy، ܒܣ ܗܘܠ ܐܕܝܘܡ ܐܡܐ ܡܕܐ ܠܐ ܡܚܠܦ، ܝܥܢܝ ܗܬ ܟܘ ܚܘܙܬ ܐ ܫܪܛܐ ܕܠܘ ܒܣ ܡܝ دولة ܬܘܪܟܝܐ، ܡܘ ܥܡܘ ܕܚܝܕܘܪܝܢܐ ܣܬܐ ܠܐ ܡܛܘܪܝ ܡܕܐ ܝܥܢܝ. ܟܘܒܥܬ ܡܣܟܘ ܐܝܪܢܝ، ܟܘܒܥܬ ܐܘ ܥܪܒ، ܟܘܒܥܬ ܐܘ ܬܘܪܟ. ܚܒܪܘܬܐ ܠܐ ܩܘܕܪܬ ܣܝܡܬ ܥܡܗ، ܠܬ ܝܘ ممكن. ܘܡܕܐ ܕܟܡܐ ܢܐ ܟܘܪܡܢܓ، ܗܢܐ ܣܕܠܝܡܢܐ. ܐܢܓܚ ܥܡܗ ܩܘܕܪܝܢܐ ܣܝܡܝܢܐ ܐܘܝܬܘ. ܘܐܢܐ ܩܕ ܠܐ ܣܝܡܝܢܐ ܓܘ ܡܥܠܡܝܢܐ، ܐܢܐ ܝܢܐ ܦܘܪܦܝܬܝܢܐ ܘܐܬܝܢܐ ܠܐܘܪܘܦܐ. ܚܠܩܝܢܐ ܟܠ ܡܕܐ ܒܘܬ ܪܚܣܝܢܐ. ܒܣ ܒܥܝܢܝ ܙܒܢܘ ܟܡܬ، ܝܥܩܘܒ، ܒܥܝܢܝ ܙܒܢܘ ܟܡܬ ܠܐ ܟܘ ܚܘܙܝܢܐ ܕܗܘܝ ܫܘܚܠܘܦܐ ܘܛܠܝܡܐ ܝܢܐ. ܒܣ ܟܘ ܚܘܙܝܢܐ ܒܣܘܪܝܐ، ܐܝ ܕܪܒܐ ܟܘ ܛܠܡܝ. ܟܘ ܚܘܙܝܢܐ ܒܘ ܥܝܪܩ، ܐܝ ܕܪܒܐ ܟܘ ܛܠܡܝ. ܘܛܠܝܡܐ، ܐܝܢܐ ܩܕ ܟܘ ܛܠܡ ܐܝ ܕܪܒܐ ܟܬ ܦܗܡܝܢܐ ܠܗ ܐܝܢܐ ܩܐ. ܐܡܢܐ ܩܝܠܝ ܚܘܪܘ ܚܪܢܐ ܕܩܘܕܪܝܢܐ ܣܝܡܝܢܐ ܗܘܝ ܬܥܡܐ ܬܡܐ ܓܡ ܠܝܬ. ܦܘܢܝܐ ܕܝܝ ܗܢܐ. ܝܐ. ܐܘܟܝ، ܡܝܕܝܢܐ ܚܘܙܝܢܐ ܓܠܒܐ ܟܘܬܐ ܟܘܡܢܬܘܬ، ܗܡ ܦܪܓܘܢܐ ܗܐ، ܐܝܗܢܘ، ܐܝ ܬܚܪܙܬܘ، ܝܥܢܝ، ܐܝ ܨܒܘܬܬܐ ܓܠܒܐ ܫܚܢܬܘ ܐܢܬܪܣܢܬܝܘ، ܕܡܕܘܡܝܢܐ ܒܣ، ܝܥܢܝ، ܡܘ ܡܕܐ ܒܠܟܐ ܠܐ ܓܠܘܙ ܡܦܐܫ ܡܫܢܘ ܠܘܟ ܕܡܫܢܘ ܝܐ ܟܢܘܝܬܘ ܒܢ ܐܬܪܐ ܘܬܢܝ ܝܘ ܡܕܐ ܕܟܘ ܚܘܙܬ ܟܡܬ، ܝܥܢܝ ܠܝܬ، ܐܘ ܥܡܝܕܢ ܠܝܬ ܠܗ ܫܢܣ ܕܩܘܕܪ ܥܘܫ. ܒܣ ܝܥܢܝ ܗܬ ܐܝܢܐ ܩܐ ܕܝܠܢܘܝܘ ܗܬ ܩܛܥ ܠܘܟ ܐܝܕܐ ܘܣܝܕܘܟ ܡܘ ܡܕܢ ܚܘܡܨ ܥܘܝܘ ܡܢ ܐܬܪܐ ܘܬܢܝ ܟܠܗ ܝܥܩܘܒ؟ ܚܕܡܠܝ ܡܝܩܡ ܒܕܘܠܬܝܘܬܐ ܠܘ ܟܥܘܝܫܢܘ ܠܘ ܟܙܝܪܢܘ. ܐܒܕܢ ܠܘ. ܘܕܟܬܢܘ ܒܫܟܠܢܘ. ܒܣ يمكن ܒܘ ܙܒܢܐ ܕܥܬܝܕ، يمكن ܐܚܢܐ ܠܐ ܥܝܫܝܢܐ. ܐܢܐ ܗܝ ܡܕܐ ܢܕܐ ܕܚܘܙܢ ܗܝ ܡܕܐ ܚܪܢܐ. ܒܚܠܐ ܕܐܕܝܘܡ ܠܝܬ ممكن. ܚܝܪܝܢܐ ܒܟܘܡܢܬܬ ܟܘܬܐ، ܓܠܒܐ ܟܘܬܐ ܟܘ ܟܘܬܘ، ܥܡ ܚܒܘܠ ܟܬܠܢ ܦܪܓܘܢܐ ܒܘ ܐܢܓܠܝܙܬܐ ܟܒܥܝ ܦܗܡܝ ܘܟܒܥܝ ܕܕܥܝ ܡܢ ܟܘܐ، ܐܠܘ، ܟܘܡܫܝܠܝ ܡܢ ܐܝ ܨܒܘܬܐ ܕܝ ܬܚܪܙܬܘ ܡܢܝܘ، ܚܝܪܝܢܐ ܗܪܟܐ، ܡܝܕܝܢܐ، ܐܫܡܘ، ܐܫܝ ܝܘܠܗ ܐܪܢܝܐ ܬܘܢ ܐܫܡܘ ܟܪܝܐ ܚܐ ܩܘܕܪ ܩܘܪܐ، ܡܠܚܩ ܩܘܪܐ ܠܗ، ܛܘ ܟܬܘܒܐ. ܐܝ ܓܘܠ ܟܡܘ، ܚܐ ܒܫܟܠ ܡܕܐ ܕܙܘܝܥ ܘܕܡܗܙܡ، ܠܝܬ ܝܘ ܫܪܝܘܢܘ، ܟܠܘܙܡ ܚܐ ܡܓܗܕ، ܘܗܪܟܐ ܐܚܢܐ ܚܕ ܥܡܘ ܟܠܘܙܡ ܡܘܛܝܢܐ ܠܘ ܚܩܝܕܢ، ܥܠܘ ܬܥܒܘ ܘܥܠ ܡܝܕܘܢܐ ܕܘ ܥܡܝܕܢ ܕܛܪܐ ܠܗ ܬܡܘ ܒܘ ܥܦܪܝܕܢ، ܘܒܘ ܛܘܪܘ، ܟܠܘܙܡ ܠܐ ܩܛܥܝܢܐ ܐܢܐ ܣܘܪܐ. ܗܢܘ ܠܝܬ ܝܘ ܫܪܝܘܢܘ، ܝܥܢܝ، ܟܠܘܙܡ ܣܝܡܝܢܐ ܚܕܡܬ ܡܩܘܝܢܐ ܪܘܚܝܢܐ ܬܡܘ ܡܫܟܠ ܬܘܐ. ܗܘ ܚܣܬܝ ܟܝܬܘ ܪܢܝܐ ܝܥܩܘܒ، ܡܕܘܡܝܢܐ. ܢܘ ܟܡܢܘ ܩܛܥܝܢܐ ܪܢܝܐ، ܐܢܝ ܣܘܪܐ ܡܛܡܘ. ܢܘ ܟܡܢܘ ܚܐ ܕܘܥܪ، ܕܘܥܪ، ܬܪ ܕܘܥܪ. ܬܪܙܐ ܒܣ ܠܘ ܡܐ ܚܬܝܐ ܡܘ ܒܒܘܬܐ ܡܣܐ ܘܘܬܐ ܠܪܟܐ ܠܝܬ ܢܘܫܐ ܒܬܪܝܐ. ܚܘܙܝܢܐ ܒܘ ܐܬܪܘ ܥܡܪ ܓܠܒܐ. ܥܝܬܘܬܐ ܥܡܪ، ܕܝܪܐ ܥܡܪ، ܡܥܡܪܝ، ܣܝܡܝ ܪܣܬܘܪܣܝܘܢ. ܟܝܬ ܢܘܫܐ ܒܬܪ ܡܢܝ، ܝܥܢܝ، ܒܬܪ ܒ20 ܫܢ̈ܐ، ܒ30 ܫܢ̈ܐ، 50 ܫܢ̈ܐ ܕܘܝܠܢ ܡܘܪܘ ܗܪܟܐ ܝܫܘܠܘ. ܐܝܢܐ ܩܐ، ܝܥܢܝ، ܕܘܝܠܢ ܬܡܘ ܥܠܝܡܘܬܐ ܕܝܪܘܝ ܬܡܘ ܕܝ ܩܝܠܘ، ܝܥܢܝ، ܬܘܐ. ܒܣ ܠܫܢܐ ܕܡܫܝܠܘ ܬܢܘ ܠܘ. ܠܟ ܡܐ ܢܘܪܝܢܘ. ܝܐ. ܒܣ ܒܥܝܢܝ ܙܒܢܘ ܝܥܩܘܒ ܟܘ ܚܘܙܝܢܐ، ܕܡܝܢܐ ܥܡ ܗܘܝ ܩܪܘܒܐ، ܗܘܐ ܒܣܘܪܝܐ، ܗܘܐ ܒܘ ܥܝܪܩ، ܝܥܢܝ ܟܘܕܥܝܢܐ حتى ܒܘ ܘܚܬܢܘ ܕܘ ܩܪܘܒܘ، ܫܬܘ ܒܫܬܘ ܟܙܐ ܠܗ ܥܡܘ ܡܘ ܣܘܝܕ ܡܢ ܐܠܡܢܝܐ، ܟܙܐ ܠܗ ܠܝ ܓܘܙܪܬܘ، ܠܐ ܟܘܒܥ ܡܩܛܥ. ܒܢ ܫܢ̈ܐ ܩܡܘܝܐ ܒ70 ܐܝܢܐ ܩܕ ܐܘ ܥܡܝܕܢ ܢܦܩ، ܒܠܟܐ ܚܕ ܟܡܬ ܝܥܢܝ ܢܦܩ ܚܕܡܬ ܠܐ ܚܪ ܠܗ ܒܬܪܗ ܠܐ ܟܕܘܥܪܢܘ. ܒܣ ܐܘ ܥܡܘ ܩܪܘܒܢܘ، ܐܢܕܝܣܐ، ܐܘ ܥܡܘ ܟܙܐ ܠܗ ܚܕܡܠܘܟ ܡܥܡܪ ܒܘܬܐ ܒܘ ܛܘܪܘ ܦܠܢ. ܗܢܘ ܡܝ ܟܘ ܟܘܬܐ ܝܥܢܝ ܟܡܬ، ܐܘ ܥܡܘ ܟܘ ܚܘܙܐ ܚܝܐ ܬܪܟܐ ܒܚܪܝܬܘ، ܐܘܢܘ ܕܠܘܝܢܘ ܥܠܘ ܥܦܪܝܕܝ، ܡܩܝܣ ܬܘܝܢܘ ܒܐܡܢܝܐ ܬܘܐ ܗܪܟܐ ܐܫܪܬܐ ܕܒܣܝܡܐ، ܐܗܐ ܚܝܐ ܠܬܐ ܛܥܡܘ، ܗܘܚܐ ܟܡܚܘܐ. ܥܠܝ ܕܘܣܐ ܕܘ ܡܙܠܘܡܬܝܢܘ ܕܘ ܥܡܘ ܡܢ ܟܡܬ ܐܝܢܐ ܩܐ ܝܥܩܘܒ. ܘܥܦܪܘ ܠܬܝܘ ܟܬܠܝ ܒܝܬܐ ܘܟܬܠܝ ܐܪܥܐ. ܘܥܦܪܘ ܐܝܢܐ ܩܕ ܘܝܢܘܟ ܫܘܠܛܢܘܬܐ ܝܘ. ܗܕܡ ܩܪܬ ܥܠܗ ܘܥܦܪܘ. ܘܥܦܪܘ ܠܬܝܘ ܕܝܕܢ. ܕܝܕܢ ܘܝ، ܐܕܝܘܡ ܠܬܝܘ ܕܝܕܢ. ܘܕܥܪܘ ܝܥܢܝ، ܠܐ ܟܘܕܥܢܐ. ܝܫܘܠܝܕܝ، ܐܠܦ ܘܠܝܕܝ ܗܢܘ ܝܐ. ܝܐ. طبعا ܗܬ ܚܕ، ܝܥܢܝ private ܚܕ ܦܪܨܘܦܐ ܘܪܢܝܕܘܟ ܗܘܚܐ ܝܘ، ܘܗܢܘ ܟܠ ܢܘܫܐ ܟܬܠܗ ܚܩ ܬܘܐ ܠܗ ܘܪܢܝܕܗ، ܘܙܐ ܠܗ ܠܝ ܕܘܟܬܐ ܕܟܘܒܥ، ܘܠܐ ܙܐ ܠܗ ܠܝ ܕܘܟܬܐ ܕܠܐ ܟܘܒܥ ܙܐ ܠܗ. ܗܢܘ ܡܝ ܚܩ ܕܝܕܘܟ ܝܘ. ܒܣ ܕܡܕܘܡܝܢܐ ܗܘܚܐ ܝܥܩܘܒ ܥܠ ܦܪܕܘܟܣܘܬ ܟܝܬܘ ܒܝܢ ܕܘ ܥܡܝܕܢ ܣܬܝܥܕܘ. ܘܡܙܠܗ ܕܘ ܛܘܪܘܚܐ ܕܡܥܡܪ ܐܒܘ ܬܝܒܐ، ܕܡܣܝܡܐ تعمير، ܐܘܪܝ ܕܝܕܗ ܕܠܐ ܩܘܛܥܐ ܒܚܕܘ ܢܩܐ ܡܕܝܘ. ܒܣ ܚܐ ܐܝܢܐ ܩܕ ܙܠܗ ܠܕܟܘܬܐ ܕܘ ܩܝܛܘ ܘܝܥܢܝ ܕܘ ܟܝܦ، ܘܬܡܘ ܕܡܚܬ ܐܟܠܬܐ ܕܝܕܗ ܡܕܗ ܚܪܢܐ ܝܘ. ܡܢ ܟܡܐ ܕܐܘܦ ܚܘܡܘ ܕܣܝܡܬ ܒܝܢ ܠܐ ܬܪܝ ܡܕܘܢܢܝ، ܐܝܢܐ ܩܐ ܝܥܩܘܒ. ܐܝܕܐ ܓܙܝܢܐ ܠܐܠܢܝܐ ܠܐܢܛܠܝܐ ܓܙܝܠ ܐܘ ܛܘܪܐ. ܐܝܕܐ ܫܪܘܢܐ ܓܕܘܥܢܐ ܠܬܡܐ. ܐܘ ܛܘܪܐ ܫܬܘ ܟܦܘܫ. ܐܘ ܛܘܪܐ ܝܥܢܝ، ܐܘ ܡܬܪܝܕܢ ܘܐ، ܐܘ ܥܦܪܝܕܢ ܘܐ ܬܡܐ. ܒܣ ܐܠܢܝܐ ܘܐܢܛܠܝܐ ܘܕܟܘܬܢܝ ܕܘ ܩܝܛܘ، ܐܢܘ ܠܬܢܘ ܒܪܘܢܝܢܐ. ܬܪܙܢ غير دولة، ܝܥܢܝ، ܬܪܙܢ ܠܝܘܢܢ، ܬܪܙܢ ܠܐܣܦܢܝܐ، ܗܡ ܩܝ ܓܙܢ ܬܘܪܟܝܐ. ܥܠ ܟܘܚܘܙܝܢܐ ܬܡܣܬܐ، ܝܥܢܝ، ܐܘ ܥܡܝܕܢ ܐܝܢܐ ܩܕ ܢܦܩ ܡܐ ܬܘܪܟܝܐ، ܒܕܐ ܠܗ ܡܚܣ ܒܫܝܘܠܐ ܕܠܐ ܡܓܪܝܐ ܡܫܓܠܒܐ ܥܠܝܗ، ܘܓܠܒܐ ܡܢܢ ܣܬܐ ܠܐ ܕܥܝܘܐ ܝܢܐ ܣܬܐ، ܝܥܢܝ، ܐܘ ܡܕܢܘ، ܘܕܥܝܘܐ ܝܢܐ ܟܝܬ ܡܕܐ، ܘܕܥܝܘܐ ܝܢܐ ܟܝܬܘ ܬܫܥܝܬܘ، ܟܬܘܐ ܠܢ ܙܘܚܬܘ، ܒܣ ܥܪܒܝܕܢ ܠܐ ܡܫܓܘܠ ܝܘܐ ܥܠ ܐܘ ܡܕܢܘ. ܡܬܠܘ ܕܡܝܢܐ ܥܠ ܐܘ ܣܝܦܘ. ܘܥܕܘ ܠܐ ܡܓܪܢܘ. ܐܝ. ܠܐ ܡܓܪܢܘ. ܠܐ ܡܓܪܝܒܐ ܝܢܐ، ܝܥܢܝ. ܝܐ. ܐܢܐ ܩܐ ܐܘܥܕܘ ܗܘܝ ܗܘܟܐ، ܕܡܝܢܐ ܡܛܝܢܐ ܠܕܘܟܬܘ ܗܪܟܐ ܒܐܘܪܘܦܐ ܐܘ ܫܝܘܠܢܘ، ܫܓܝܠܢ ܥܠܗ، ܡܫܓܠܢ ܥܠܗ، ܣܝܡ ܡܕܘܢܐ ܥܠܗ، ܚܦܝܛܘܬܐ ܥܠܗ، ܟܘܢܦܪܢܣܘܬ ܘܦܠܝܡܐ، ܕܘܟܘܡܢܬܪܘܬ ܘܟܬܘܒܐ. ܒܣ ܒܥܝܢܝ ܙܒܢܘ ܟܘܚܘܙܝܢܐ ܦܪ̈ܨܘܦܐ ܕܟܬܢܐ ܚܦܝܛܐ ܒܣܝܣܐ، ܟܡܫܓܘܠܝ ܒܘ ܫܝܠܘ ܕܘ ܣܝܦܘ، ܒܣ ܒܥܝܢܝ ܙܒܢܘ، ܟܘܡܚܬ ܠܘܟ ܣܪܛܘ ܒܘ Facebook، ܐܝ ܒܝܪܐ ܓܡܬܘ ܟܘܡܪ ܡܢ ܒܣܡܬܘ ܝܘ ܒܐܠܢܝܐ ܒܕܝܕܝܡ. ܥܠܢܘ ܡܢ ܟܡܬ، ܝܥܢܝ، ܗܪܟܐ ܠܬܝܘ ܚܕܡܬ، ܒܚܪܟܐ ܒܬܪܬܝ ܦܘܬܘܬܐ، ܟܡܩܕܡܝܢܐ ܠܫܝܘܠܐ ܗܘܟܐ ܒܚܪܝܬܘ ܬܘܪܟܝܐ، ܚܕ ܐܬܪܘ، ܟܡܚܬܘ ܒܡܠܝܘܢܐ ܕܘܠܪܐ، ܠܓܢ ܕܡܚܪܒܘ ܐܘ ܫܝܠܘ ܕܘ ܣܝܦܘ ܒܐܘܪܘܦܐ ܘܒܐܡܪܝܟܐ، ܝܥܢܝ، ܐܝܢܐ ܩܐ ܠܘ ܟܡܥܘܢܝܢܐ ܐܘ ܡܕܢܘ ܚܝܠܢܐ ܕܟܬܝܘ ܡܩܒܠ ܕܝܕܗ ܢܣܬܐ. ܫܪܘܢܐ ܟܡܗܢܝܢܐ ܠܗ، ܟܡܥܘܢܝܢܐ ܠܗ، ܒܣ ܐܢܘ ܟܡܐ ܢܘܗܘܐ ܕܟܡܫܓܠ ܗܪܟܐ ܕܟܘܡܪ ܐܘ ܣܝܦܘ ܣܝܦܘ ܕܓܕܘܥܐ ܘܬܡܘ، ܠܐ ܐܘ ܣܝܦܘ ܟܡܫܓܠ. ܟܡܫܓܠ ܟܡܚܘܐ ܪܘܚܗ ܒܝܢܘ ܥܡܘ. ܟܠܝ ܐܢܘ ܩܢܬܪܘܠܢܘ، ܐܢܘ ܟܡܩܪܪܢܘ، ܐܢܘ ܟܣܝܡܢܘ. ܐܝܢܐ ܩܐ ܕܘ ܫܪܘܢܘ، ܕܘ ܫܪܝܪܘ ܒܫܝܢܘ. ܒܣ ܐܝܢܐ ܩܐ ܕܙܠ ܬܡܘ، ܕܣܘܝ ܡܕܐ ܡܩܒܠ ܕܪܢ ܝܕܢ ܕܘ ܣܝܦܘ. ܐܢܐ ܦܘܕܐ ܝܘ. ܘܟܚܙܝܢܐ ܓܠܒܐ ܢܘܫܐ ܝܥܢܝ، ܕܙܠ ܬܡܘ ܕܥܝܪܝ ܕܐܩܘܪܝ ܕܘܪܐ ܕܥܢܩܪܐ. ܟܙܢ ܘܬܢ ܒܢܐ ܕܘܠܐ ܕܩܛܠܐ ܠܢ، ܫܡܛܠܐ ܠܢ ܡܘܪܝ ܕܝܕܢ. ܓܙܝܢܘ ܠܬܡܘ، ܓܙܝܢܘ ܒܕܪܓܘܢ ܚܘܬܘ ܣܬܢܐ. ܟܚܝܪܝ ܒܢܘ. ܘܐܢܘ ܠܟ لازم ܣܝܡܝܢܐ ܠܚܢܐ. ܝܐ. ܗܬܢܐ ܡܢ ܟܘܬܝܘ ܝܥܩܘܒ ܕܡܫܢܐ ܠܘܟ ܗܘܟܐ، ܕܡܢܐ ܫܩܨܬ ܒܫܩܨܬ ܚܕ ܟܡܬ، ܝܥܢܝ، ܒܠܟܐ ܠܘ ܡܝܕܕ ܟܬܝܘ ܫܪܝܪܘ ܒܘ ܫܝܘܠܘ ܘܟܘܦܘܗܡ ܐܝ ܟܡܪܐ ܕܘܟ ܗܢܕܝܣܐ ܟܡܚܘܐ ܪܦܝܘ ܐܘ ܐܝܢܬܪܢܬ ܕܘܟ ܝܥܩܘܒ. ܟܘܡܢܘ ܒܘ ܒܝܬܘ ܗܟܐ ܟܬܟܘ ܡܕܐ ܣܟܪܐ ܝܥܩܘܒ، ܐܝ ܡܪܝܢ ܕܣܟܪܘ ܘܗܢܘ، ܕܠܐ ܡܦܪܓܘ ܥܠ ܡܕܐ ܒܘ YouTube ܡܕܘܢܐ، ܠܓܢ ܐܘ ܐܝܢܬܪܢܬ ܕܘܟ ܩܘܐ، ܗܟܐ ܢܦܩܬ ܚܘܙܝܢܐ ܟܘܡܢܘ ܓܕ ܣܝܡܝܢܐ ܗܘܟܐ. ܟܝܒܘܟ ܦܬܚܬ ܐܝ ܟܡܪܐ ܕܘܟ ܢܩܚܪܬܘ، ܝܐ ܟܣܘܟܢܘ ܦܬܚܢܘ ܠܘܟ. ܝܐ، ܗܘܟܐ ܝܘ ܒܫܪܛܬ ܕܘܥܕܘ ܘܫܘܓܠܘ، ܥܡ ܚܒܘܠ، ܐܘ ܐܝܢܬܪܢܬ ܐܝܢܐ ܩܕ ܠܘ ܗܘܐ ܩܘܝܘ، ܗܘܟܐ ܟܘܐ. ܢܣܝܢܘ ܡܥܒܪܝܢܐ ܐܘ ܡܝܩܪܘ ܕܘ ܝܥܩܘܒ. So. ܗܢܕܝܣܐ ܗܪܟܐ ܐܘܥܕܘ ܟܘܡܢܘ ܕܥܝܪܬ ܝܥܩܘܒ. ܓܕ ܣܝܡܝܢܐ ܐܝ ܕܪܐ ܒܘ ܫܟܠܢܘ. ܝܥܢܝ، ܐܘ ܡܕܐ ܕܟܘܒܥܘܐ ܝܢܘ ܕܘܡܪܘܐ ܝܢܘ ܐܝܢܐ ܩܕ ܚܕ ܦܪܨܘܦܘ ܬܘܐ ܟܘܕܥܝܢܐ ܒܣ ܚܕܡܠܘܟ، ܝܥܢܝ، ܡܚܘܐ ܪܘܚܗ ܒܘ ܟܢܫܘ، ܟܦܘܗܡܢܘ، ܟܘܣܝܡܢܘ، ܫܟܠܝ. ܒܣ ܒܬܪ ܡܕ ܟܘܣܘܝܡ ܒܘ ܝܪܚܘ ܕܢܐ ܪܒܥܘ، ܐܫܬܐ ܓܠܝܝܘ ܘܟܘܡܫܓܠ ܒܘ ܫܝܠܘ ܕܘ ܣܝܦܘ، ܒܣ ܒܘ ܩܝܛܘ ܟܘܣܘܦܐ ܒܕܝܕܝܡ. ܟܘܫܘܬܐ ܒܝܪܐ ܓܡܬܘ، ܟܘܡܪ ܡܢ ܒܣܝܡܘ ܝܘ ܗܪܟܐ. ܒܣ ܟܘܚܘܙܝܢܐ ܠܐ ܒܬܪܐ، ܗܢܘܣܬܐ ܝܥܩܘܒ. ܠܘ ܒܣ ܐܫܩܨܬ ܟܘܣܝܡܝ ܡܕܢܘ. ܟܘܚܘܙܝܢܐ ܡܝܩܡ ܒܟܡܐ ܝܪܚܐ ܐܚܢܐ ܗܘܝ طلب ܡܢܢ، ܝܥܢܝ ܡܘܪܕ ܐܘܬܝܠ ܬܡܘ ܒܬ ܟܘܬܘܢܢܟ ܒܬܘܪܟܝܐ، ܐܒܥ ܫܘܩܠ ܪܟܠܡ ܓܒܝܢܐ ܒܘ ܬܠܒܙܝܘܢ، ܣܝܡܝܢܐ ܪܟܠܡ ܠܘ ܐܘܬܝܠ ܐܝܕܐ ܘܥܡܘ ܕܙܠܐ ܘܦܠܢ. ܒܣ ܐܚܢܐ ܟܬܠܢ policy، ܡܝܢܐ ܠܟ ܣܝܡܝܢܐ ܪܟܠܡ، ܕܡܝܢܐ ܠܡܙܠܘ ܕܐܬܪܘ ܕܩܛܝܠܐ ܐܘ ܥܡܝܕܢ، ܣܡܠܗ ܣܝܦܘ ܥܠ ܐܘ ܥܡܝܕܢ ܘܗܫ ܟܡܚܪܒ ܠܢ ܒܘ ܫܝܠܘ ܕܘ ܣܝܦܘ. ܠܐ ܟܣܝܡܢܐ ܠܗ ܪܩܠܡ، ܒܣ ܟܘܚܘܙܝ ܠܗ ܡܐ ܪܘܣܝܐ ܦܘܣܬܢܐ. ܡܐ غلبة، ܡܐ ܬܠܘܙܝܘܢ̈ܐ ܚܪ̈ܢܐ ܟܘܚܘܙܝ ܐܘ ܡܝܕܢܐ، ܡܐ، ܝܥܢܝ بشكل ܡܛܟܣܘ. ܗܢܘ ܗܝ ܕܪܒܐ ܦܗܡܝܢܐ ܠܗ، ܝܥܢܝ ܠܐܬܢܐ ܫܪܝܪܐ ܥܡ ܐܘܫܥ ܝܘܠܢܐ ܡܢܝܘ، ܗܝ ܕܪܒܐ ܦܗܡܝܢܐ ܠܗ، ܐܬ ܗܝ ܕܪܒܐ ܡܬܪܓܡܬ ܠܗ. ܕܘܝܢܐ ܫܪܝܪܐ ܠܐ ܟܣܝܡܝܢܐ ܠܗ. ܘܝܘܡ ܕܙܢܘ ܠܬܡܐ ܣܬܢܐ ܟܠ ܙܘ ܗܘܐ ܠܢ ܛܠܒܐ. ܛܠܒܐ ܕܢ ܕܗܢܝܐ. ܟܬܠܢ غلبة ܢܘܫܐ ܟܙܢܐ ܟܘܡ ܓܪܫ ܠܝ ܣܪܛܘ ܥܡ فلان ܘܓܪܫ ܠܝ ܣܪܛܘ ܥܡ فلان. ܓܪܫ ܠܘܟ ܣܪܛܘ، ܡܢ ܐܡܬܐ ܠܘܟ ܥܡܘܟ؟ ܡܢ ܗܘܠܘܟ ܠܝ ܗܪܟܐ؟ ܡܢ ܛܠܒ ܠܘܟ؟ ܝܥܢܝ، ܓܪܫ ܠܝ ܣܪܛܘ، ܡܢ ܣܡܢܘ ܒܝ ܐܢܐ؟ ܙܝ ܡܥܠܩܢܐ ܓܒܝ ܒܒܝܬܘ. ܙܘܟ ܠܬܡܐ ܛܠܒ. ܝܐ. ܚܝܪܝܢܐ ܒܟܘܡܢܬܐ ܕܟܘܬܝ ܝܥܩܘܒ، ܕܘܫܪܘܠܘܟ غلبة، ܐܬܝ ܠܐ ܟܡܠܚܩܢܘ ܚܩ ܩܘܪܐ ܟܠܗ. ܚܘܙܢܘ ܟܡܘ ܗܟܐ ܚܘܙܝܢܐ ܡܝܕܝܢܐ ܟܡܘ ܚܪ̈ܢܐ. ܝܐ. ܝܥܢܝ ܗܘܠ ܡܠܚܩܢܘ ܩܘܪܢܘ ܚܐ ܟܘܬܐ ܬܪܝ ܬܠܘܬܐ ܒܬܪܗ ܟܘ ܝܘܣܩ ܘܟܘ ܡܝܣܟܪ. ܒܣ ܚܝܪܝܢܐ ܦܢܘ ܐܘ ܡܝܩܪܘ ܕܐܒܪܗܝܡ ܬܟܡܢ ܟܘܡܪ، ܐܐ ܩܪܘܒܐ ܓܘܢܘܝܐ ܒܝܢ ܚܕܘܕܐ ܡܚܪܘ ܠܗ ܐܝ ܚܬܝܕܘܬܐ ܕܢ، ܘܡܐ ܚܣܪܣܬܐ، ܗܢܝ ܕܟܘܬܢ ܐܚܢܐ، ܐܐ colonialist، ܝܥܢܝ، ܕܐܬܢ، ܓܪܝܫܐ ܠܗ ܠܚܨܪܐ ܚܪܬܘ، ܕܡܝܢܐ ܚܕܘ ܘܬܝܟܢܝܘ ܘغير، ܝܥܢܝ، ܘܡܐ ܚܣܪܣܬܐ ܐܘ ܩܛܪܘ ܕܘܫܡܘ ܕܚܠܝܩ ܒܝܢܘܬܝܢܐ، ܐܘ ܟܝܘܢܘ ܟܠܘܙܡ ܬܘܝܡ، ܗܬ ܡܢ ܟܡܬ، ܝܥܢܝ، ܟܝܒܗ ܚܡܨܪ ܐܫܝ ܝܘܠܗ ܒܘܫ ܟܠܢܘ ܐܐ ܣܒܒܐ ܦܢܘ ܝܘ فلان. ܥܝܬܘ ܠܐ ܡܕܝ ܡܐ ܦܪܝܫܐ ܡܚܕܕܐ. ܡܢ 450 ܦܪܝܫܐ ܡܚܕܕܐ ܩܡܝܬܘ. ܒ700 ܦܪܝܫܐ. ܘܒܢ 1551 ܦܪܝܫܐ. ܘܒܢ 1900 ܦܪܝܫܐ. ܟܠܢܐ ܩܐ ܦܪܝܫܐ. ܝܥܢܝ ܟܬܠܢ ܥܕܐ ܫܒܥܐ ܥܕܬܘܬܐ. ܘܗܢܝ ܦܪܝܫܝ ܠܢܬܝܐ ممكن ܕܘ ܥܪܝܢܐ ܩܐ ܚܪܬܘ. ܒܣ ܘܠܐ ܕܘ ܥܡܐ ܘܫ ܘܠܐ ܡܝܕܐ ܚܪܢܐ. ܘܫ ܘܠܐ ܕܘ ܥܡܐ ܘܫ ܘܠܐ ܕܘܫܡܐ ܝܘ. ܐܢܐ ܠܫܢܝ ܘܫ ܘܠܐ ܕܘܫܡܐ ܗܢܘ ܝܘ ܝܥܢܝ. ܐܝ ترجمة ܝܘ. ܠܐ ܘܫ ܘܠܐ ܕܘܫܡܐ. ܝܥܢܝ ܕܙܢ ܠدول ܕعرب ܐܘ ܠܬܘܪܟܝܐ. ܕܘ ܥܪܝܢܐ ܠܐܬܠܢ ܩܛܪܘ ܕܘܫ ܘܠܐ ܕܘܫܡܐ. ܗܘ ܟܕܡܪܢ ܣܘܪܝܢܝ ܘܗܘ ܟܕܡܪܢ ܣܘܪܝܢܝ. ܐܚܢܐ ܣܟܡܢܐ ܪܘܚܝܢܐ ܣܘܪܝܢܝ. ܘܬܪܓܡܐ ܝܠܗ ܘܩܛܪܘ. ܘܗܢܘ ܟܠܘܙܡ ܝܥܢܝ ܡܚܬܝܢܐ ܠܗ بشكل ܩܘܕܪܝܢܐ ܕܪܫܝܢܐ ܠܗ ܥܡ ܚܒܪܘܢܢ ܕܝܕܢ ܕܟܕܢܐ ܣܩܒܠܘܝܐ ܠܚܢܐ. ܘܐܢܐ ܩܕ ܠܘ ܡܠܚܝܢܐ ܘܕܪܒܝܬܢ ܐܚܢܐ ܡܣܝܡܝܢܐ. ܟܪܐ ܚܪܬܘ ܠܝܬܘ. ܘܟܬܠܢ ܗܢܐ ܡܢ ܦܪܓܘܢܣܬܐ ܡܬܠܘ ܩܘܪܝܘ ܕܢܝܣ ܟܘܡܪ ܐܘܢܘ ܟܠ ܫܬܘ ܟܙܝܢܘ، ܒܣ ܐܝ ܫܬܬܐ ܝܥܢܝ ܒܬܪ 2020 ܡܝ ܟܘܪܘܢܐ ܡܐ ܡܣܝܠܢܝ ܠܐ ܩܕܪܢܘ ܙܝܢܘ ܘܟܘܒܥܢܘ ܟܠܢܐ ܩܐ ܙܝܢܘ. ܗܢܝ، ܡܢ ܟܡܬ ܝܥܢܝ، ܥܠ ܐܝ ܚܙܝܬܬܐ؟ ܐܝܢܐ ܩܕ ܙܝܬ ܪܙܐ، ܢܘܫܐ ܠܐ ܟܡܣܟܠܐ. ܡܘ ܟܝܒܝ ܕܡܪܢܐ ܠܗ. ܡܢ ܠܙܢܘܟ. ܕܪܘܚܡ ܙܝܬ ܪܙܐ. ܝܐ. ܥܠ ܡܢ أساس ܟܙܣܬ ܠܗ ܟܘܕܥܢܐ. ܘܗܢܐ ܡܢ ܦܪܓܘܢܣܬܐ ܟܡܝ ܐܚܢܐ ܠܐ ܚܙܐ ܠܢ ܐܝܟܘ ܕܠܝܡܝ ܐܐ ܟܘܪܡܢܓ، ܝܥܢܝ ܒܣܘܪܝܐ ܐܘ سلاح ܒܝܕܘܬܐ ܝܘ. ܒܘ ܥܝܪܩ، ܒܘ ܓܪܒܝܘ ܕܘ ܥܝܪܩ ܐܘ سلاح ܒܝܕܘܬܐ ܝܘ. ܘܒܬܘܪܟܝܐ ܣܬܐ، ܝܥܢܝ ܒܚܐ ܨܘܪܐ ܕܢ ܗܢܟܢܐ ܐܘ سلاح ܒܝܕܘܬܐ ܝܗ، ܐܝ ܕܪܒܐ ܟܘܢ ܕܠܝܡܐ ܟܡܫܝܠ ܢܘܪܝ ܐܝܙܓܝ، ܝܥܩܘܒ. ܐܘ حبس ܕܕܝܪܒܟܪ ܟܠܗ ܡܠܝܘ ܟܘܪܡܢܓ. ܐܢܐ ܩܐ ܡܩܐ ܟܕܠܡܝܢܐ ܒܓܘ ܕܘ حبس ܠܐ ܟܘܕܥܝܢܐ. ܗܘ ܫܘܠܐ ܚܪܢܐ. ܘܟܠ ܝܘܡ ܟܬܐ ܠܢ ܛܝܡܐ ܟܡܩܛܠ ܐܘ ܥܡܐ. ܟܘܬܐ ܚܐ ܘܬܪܝ ܘܚܡܫܐ ܘ10 ܟܡܩܛܘܠܝ ܒܘ ܓܪܒܝܘ ܕܘ ܥܝܪܩ ܟܡܩܛܘܠܝ ܥܠ حدود. ܐܢܝ ܝܬܪ ܩܛܠܢ. ܟܬܫ ܒܗܘܪܐ ܒܩܛܠܬܐ. ܐܝ ܕܪܒܐ ܠܐ ܟܡܩܛܘܠܝ، ܐܝ ܕܪܒܐ ܠܐ ܟܡܕܠܘܡܝ. ܒܣ ܗܢܝ ܕܟܡܬ ܟܘ ܡܕܠܘܡܝ، تمام. ܒܣ ܠܘ ܐܚܢܐ ܟܘ ܕܠܡܝܢܢ، ܩܝ ܗܢ ܟܘ ܕܠܡܝ ܐܘ ܥܡܘ، ܕܟܬܢܐ ܢܘ ܩܣܛܪ ܡܢܝܢܐ ܩܐ ܝܥܩܘܒ. ܝܥܢܝ ܗܢܘ ܝܘ problem ܕܚܐ ܠܐ ܟܘܐ ܐܝܢܢ، ܝܥܢܝ ܐܘ ܥܡܐ ܕܢ ܕܠܐ ܟܘܐ ܠܗ ܐܝܢܢ على حركة سياسية ܕܟܘܪܕ. تمام، ܕܠܝܡܘ ܝܬ، ܒܣ ܩܝ ܗܬ ܟܘ ܕܠܡܬ؟ ܩܝ ܐܝܢܐ ܩܕ ܟܘܐ ܐܘ سلاح ܒܝܕܘܟ ܟܘ ܕܠܡܬ، ܕܟܬܢܐ ܢܘ ܩܣܛܪ ܡܝܢܘܟ. ܐܐ ܟܘܪܡܢܓ ܟܠܗ ܠܬܢܐ ܚܐ ܓܒܘ. ܟܝܬܘ ܫܟܠܬ ܫܟܠܬܢܐ. ܟܝܬܘ غلبة ܡܢܝܗܝ ܥܡ ܬܘܪܟܢܐ ܣܬܢܐ. ܥܡ حكومة ܕܐܕܝܘܡ ܣܬܢܐ. ܟܡܝ ܕܟܡܥܘܢܝ ܐܘ ܗܢܘ ܐܘ ܣܝܡ ܒܘܚܘܢܘ ܒܫܘܠܢܝ. ܕܟܡܥܘܢܝ ܐܕܝܘܡ ܝܐ ܟܐܦܐ ܬܘܪܟܝܐ، ܙܕ ܕܟܡܥܘܢܝ ܗܕܦ. ܘܗܢܝ ܗܢ ܝܥܢܝ ܗܢ مقابل ܕܚܕܕܢܐ. ܟܬܐ ܓܒܐ غلبة ܡܫܚܠܦܢܐ ܗܢ ܣܬܢܐ. ܘܐܚܢܢ ܡܕܠܢ ܐܘܪܘ ܢܝܬܐ ܒܫܪܘܠܘ ܕܐܬܝܢܐ ܠܐܪܟܝ. ܐܕܝܘܡ ܟܬܠܢ ܒܠܝܢ ܫܒܝܢ، 10 ܫܚܨܐ ܕܢܐ ܚܡܫܐ ܓܒ̈ܐ. ܝܐ. يعقوب، ܐܫܡܘ ܕܥܪ ܠܥܒܪܐ ܕܓܠܒܐ ܒܟܡܪܐ ܗܘܟܐ ܟܢܦܩܬ، ܗܘܟܐ ܟܠܝ. ܟܝܬܘ ܚܡܡ ܦܪܓܘܢܐ ܓܢ ܫܡܘܫܘ ܟܐܡܪ، ܗܢܝ ܬܠܘܬܐ ܟܘܡܢܬܬ ܟܬܘܠܝ ܠܩܪܐ ܠܘܟ. ܐܚܘܢܘ ܓܢ ܫܡܘܫܘ، ܐܫܡܘ ܝܪܝܟܘ ܟܟܬܒܬ ܘܓܠܒܐ ܙܚܡܐ ܝܘ ܒܘ ܠܬܝܢ، ܒܘ ܣܘܪܝܘ ܝܘ، ܐܝܢܐ ܩܕ ܡܢ ܟܘܒܥ ܕܘܡܪ ܙܚܡܐ ܝܘ ܚܕ ܦܘܗܡ ܠܗ ܝܥܢܝ. ܡܘܟܐ ܠܟܘ ܡܠܚܩܢܘ ܩܘܪܢܘ. ܝܥܢܝ ܬܘܪܟܝܐ ܬܠܘܬܐ ܫܡܥ̈ܐ ܗܘܢ ܟܘܪܡܢܓܝ، ܝܐ ܡܢ ܟܘܒܥ ܕܘܡܪ ܠܟܘ ܕܥܢܘ. ܛܝܐ ܐܚܢܢ ܦܝܫܝܢܐ ܟܠܝܐ ܒܕܘܟܬܝܢܐ، ܚܕܝ، ܝܥܢܝ ܓܠܒܐ ܙܚܡܐ ܚܕ ܦܘܗܡ ܡܢ ܚܕ ܟܘ ܩܘܨܕ. ܐܫܡܘ ܟܪܝܘ ܬܘܒܐ ܓܕ ܡܓܪܒܢܘ ܩܘܪܢܘ ܠܗ، ܠܐ ܬܝܘ ܡܝܕܕ ܠܟܘ ܩܘܪܢܘ، ܠܟܘ ܒܥܢܘ ܩܘܪܢܘ. ܚܘܙܝܢܐ ܗܟܐ ܟܬܠܘܟ ܚܕ ܟܘܡܢܬ ܟܪܝܬܪ، ܡܓܪܒܝܢܐ ܩܘܪܝܢܐ، ܠܘ ܡܝܕܕ ܟܡܢܩܢܘ. ܝܥܢܝ ܕܗܢܘ ܕܘ ܒܥܢܘ ܩܘܪܢܐ ܝܐ ܗܢܘ ܕܠܘ ܒܥܢܘ ܩܘܪܢܘ ܠܗ. ܚܘܙܝܢܐ ܗܫ ܡܢ ܟܝܬܘ ܗܪܟܐ ܕܩܘܕܢܘ ܚܘܙܝܢܘ ܟܘܡܢܬܝ ܕܘܟ ܓܢ، ܓܩܘܪܢܐ. ܝܐ ܗܪܟܐ ܟܝܬܘ، ܟܠܐ ܓܢ ܫܡܘܫܘ ܟܐܡܪ ܒܚܝܐ ܠܟܙܝ ܡܚܬܢܘ ܟܠܬ ܒܬܘܪܟܝܐ، ܡܥܡܪܢܘ ܒܘܬܐ ܬܡܘ، ܬܡܘ ܠܚܢܐ ܠܝܬ ܓܪܢܬܝ، ܬܡܘ ܕܚܝܐ ܒܬܪܡܐ ܛܘܪ ܥܒܕܝܢ، ܚܝܠܘ ܗܘܝ، ܘܙܘܝܕܘ ܠܐ ܛܝܐ، ܐܢܩܠܐ ܡܢ ܟܝܬܘ ܕܩܘܕܪܝܢܐ، ܡܢ ܟܝܬܘ ܕܥܘܪܝܢܐ ܠܬܘܪܟܝܐ. ܗܘܟܐ ܣܬܐ ܟܝܬܘ ܚܙܝܬܘ ܡܐ ܓܢ ܫܡܘܫܘ، ܗܘܟܐ ܟܐܡܪ. ܐܝܢܐ ܩܕ ܚܝܪܝܢܐ ܒܝܢ ܕܘ ܥܡܝܕܢ ܐܘܪܢܝܢܘ ܕܟܡܬ، يعقوب ܟܡܬ، ܐܝܢܐ ܩܕ ܗܘܟܐ ܬܘܩܠܬ، ܗܢܝ ܕܟܬܢܐ ܒܐܘܪܢܝܝܕܘܟ ܘܗܢܝ ܕܟܬܢܐ ܡܩܒܠ ܕܐܘܪܢܝܝܕܘܟ. ܐܘܗܢܘ ܐܝܡܝܙܢ ܠܝܟܘ ܟܘ ܢܚܬܘ ܒܐܘܪܢܝܝܕܘܟ، ܝܥܢܝ ܡܬܝܩܢܬ ܕܟܬܢܐ ܐܥܡܘܟ ܙܬܪܢܐ، ܕܡܩܒܠ ܕܝܕܘܟ ܙܬܪܢܐ؟ ܟܠ ܩܝܣܬܐ ܗܪܟܐ ܒܚܬܬܐ ܣܘܐ ܘܥܠܝܡܐ. ܐܣܘܐ ܗܫ ܟܘܒܥܝ ܕܘܥܪܝ. ܝܥܢܝ ܗܘܢܝܐ ܬܡܘ، ܬܡܘ ܝܪܝܒܝ، ܬܡܘ ܥܝܫܝ. ܒܥܠܝܡܘܬܐ ܠܬܠܐ ܗܓܡܘܟ. ܝܥܢܝ ܚܝܬܢ ܡܥܘܡܪܝ ܘܠܐ ܠܥܠ، ܡܥܘܡܪܝ ܘܠܐ ܠܬܚܬ. ܒܫܟܠܢܘ ܟܝ ܒܓܕ ܡܬܝ. ܝܥܢܝ ܢܥܝܡܐ ܠܘ ܩܘܕܪܬ ܬܦܩܬ ܠܗ ܠܬܡܘ ܕܡܙܘܓ ܥܘܫ ܒܛܘܪܐ. ܓܙܐ يمكن ܬܪܬܝ ܫܒ̈ܐ ܐܘ ܝܪܚܘ ܓܕܘ ܡܢ ܝܐܬܝ ܝܥܢܝ. ܝܪܚܐ ܕܐܘܪܘܦܐ ܓܕܘ ܥܠܐ. ܘܣܘܐ ܝܠܝܦܘ ܬܡܘ. ܒܣܡ ܠܗ ܬܡܘ. ܗܘܟܐ ܟܝ ܒܓܕ ܡܩܝܣܬܝ. ܝܐ. ܐܢܐ ܣܬܐ ܟܡܬ، ܝܥܢܝ، ܟܘܦܝܫܘ ܥܠܘ ܥܘܡܪܘ، ܟܘܦܝܫܘ ܚܠܡܢܐ ܓܡܫܝܠ، ܝܥܢܝ. ܐܝ ܬܡܘ ܥܝܫ، ܬܡܘ ܝܪܘ. ܝܥܢܝ، ܓܘܫܡܐ ܗܪܟܐ ܡܝܚܐ ܬܡܘ ܗܫ. ܘܐܢܝ ܟܘܒܝܢܘ ܠܚܩ، ܝܥܢܝ. ܚܩ ܥܡܝ. ܝܐ. ܡܦܬܟܪܝ ܒܫܟܠܢܐ. ܝܐ، ܡܝܕܝܢܐ ܟܡܘ ܟܘܡܢܬܬ ܚܪ̈ܢܐ، ܐܬܝ ܡܘ ܡܝܩܪܐ ܕܙܘܗܝܪ ܥܒܕܘ ܟܐܡܪ، ܫܠܘܡܘ ܐܟܘܪܕ ܒܘ ܥܝܪܩ ܫܘܠܛܢܘܬܘܢ ܘܟܘܕܝܫܝ ܐܘ ܥܡܝܕܢ ܙܬܪ ܡܥ ܥܪܒ ܟܐܡܪ. ܘܢܘܪܝ ܐܝܙܓܝ ܟܐܡܪ، ܠܝܟܘ ܕܐܟܘܪܕ ܟܙܢ ܠܟܘ ܟܘܠܢ ܡܘܟܐ ܟܡܚܬܢܐ ܒܚܒܘܫܝܐ. ܝܥܢܝ ܗܢܘ، ܝܥܢܝ ܥܠ ܕܟܬܢܐ ܒܣ ܟܘܪܕ ܟܘ ܡܝܚܒܣܝ ܝܐ ܣܬܐ ܟܘ ܣܝܡܝ ܡܕܐ ܟܘ ܡܝܚܒܣܝ ܟܘ ܡܚܬ ܐܘܬܘ ܕܫܝܪܘ ܥܠܬܐ ܘܢܘܪܝ. ܒܣ ܡܢ ܟܡܬ ܥܠܘ ܡܝܩܪܐ ܕܙܘܗܝܪ ܥܒܕܘ ܟܐܡܪ ܟܠܐ ܘܚܝܠܘ ܒܝܕܐ ܕܟܘܪܡܢܓܝ ܒܘ ܓܪܒܝܘ ܕܥܝܪܩ ܟܘܕܝܫܝ ܠܘ ܥܡܝܕܢ ܙܬܪ ܡܥ ܥܪܒ. ܝܚܙܝܬ ܐܬܐ ܡܢ ܟܡܬ ܠܗ. ܝܐ غالباً ܐܩܕ ܫܡܢܘ ܚܒܪܢܘ ܟܡܝܐ ܟܘܪܡܢܓ ܗܘܢ ܚܝܠܘ ܗܘܢ ܕܘܠܐ. ܐܟܘܪܡܢܓ ܠܐܘܢ ܕܘܠܐ. ܠܬܐ ܕܘܠܐ. ܘܝܘܡܢ ܣܢܝܢܐ ܩܕ ܠܘܐ ܠܗ ܒܝܬ ܬܘܣܘ، ܕܠܘܐ ܠܗ ܐܩܘܢܘܡܝ ܪܘܚܐ، ܕܠܘܐ ܠܗ ܐܙܘ ܙܝܕܐ، ܕܠܘܐ ܠܗ ܝܘܬܝܕܐ ܡܐ ܚܬܐ ܥܠ ܒܢܝܘܢܝܕܐ، ܕܠܘܐ ܠܗ ܐܘ ܐܢܦܪܣܬܪܘܟܬܘܪ ܕܘܗܢܘ ܕܚܝܐ. ܐܢܐ ܠܐ ܒܓܕ ܡܬ ܠܗ ܕܘܠܐ. ܒܣ ܐܡܝܕܘ ܐܢܝ ܟܠܗ ܟܝܬܘ ܒܘ ܥܝܪܩ ܒܘ ܓܪܒܝܘ يعقوب ܟܬܐ، ܐܘ ܐܩܘܢܘܡܝܬܐ ܦܪܝܫܘ ܝܘ ܡܐ ܒܓܕܕ، ܟܘ ܡܙܒܢܝ ܐܘ ܦܬܪܘܠ، ܚܬܐ ܠܟܘ ܒܠܗ ܠܒܓܕܕ. ܐܬܚܘܡܐ ܗܢ ܟܘ ܣܝܡܢܐ ܩܘܢܬܪܘܠ، ܟܬܐ ܒܝܬ ܬܘܣܘ، ܘܟܬܐ ܪܫܡܘܝܘܬܘ، ܐܕܝܘܡ ܐܬܡܠ ܐܙܠܗ ܐܘ ܘܙܝܪܘ ܕܝ ܒܪܘܝܘܬܘ ܕܬܘܪܟܝܐ ܐܙܠܗ ܒܩܡܝܬܘ ܠܒܓܕܕ، ܒܬܪ ܐܙܠܗ ܠܐܪܒܝܠ ܝܬܘ ܥܡ ܪܝܫܘܢܐ ܕܟܘܪܡܢܓ. ܝܥܢܝ ܙܕ ܡܘܚܐ ܡܢ ܐܝܩܘܢܘܡܝ ܟܬܘܝܠܘܟ، ܥܣܟܪ ܟܬܠܗ، ܦܘܠܝܣ ܟܬܠܗ، ܦܪܠܡܢܬܘ ܟܬܠܗ، ܟܠ ܡܕܐ ܟܬܠܗ، ܝܥܢܝ ܡܢ ܟܬܠܗ ܢܘܩܘܨܐ ܐܝܢܐ ܩܝܘ ܕܟܡܬ؟ ܙܘܙܐ ܟܬܠܗ ܢܘܩܘܨܐ، ܙܘܙܐ ܕܘ ܦܪܩܢܐ. ܗܢܘ ܟܡܟܦܐ ܝܥܢܝ ܓܒܝ. ܠܐ ܟܘ ܕܘܠܐ ܐܘ ܓܪܒܐ ܕܘ ܥܝܪܩ. ܐܝܢܐ ܩܕ ܗܘܐ ܠܗ ܬܚܘܡܐ ܕܡܚܬܪܦܐ ܒܘ ܕܘܠ ܟܕܘܐ ܕܘܠܐ. ܢܘܫܐ ܠܐ ܟܡܚܬܪܦ ܒܘ. ܚܘܙܝܢܐ ܗܫ ܡܢ ܟܝܬܘ ܡܐ comment ܐܘܬ. ܟܝܬܘ ܡܢ ܦܪܓܘܢܐ غير ܣܬܐ ܟܡܝ، ܝܥܢܝ ܟܠܘܙܡ ܚܕ ܠܐ ܩܘܛܥ ܐܘ ܣܒܪܝܕܐ، ܟܠܘܙܡ ܚܕ بشكل ܡܛܟܣܘ ܕܘܥܪ ܘܠܐ ܩܘܛܥ ܐܘ ܪܝܕܐ ܡܘ ܐܬܪܘ. ܝܐ. ܕܡܢܘܟ ܗܝ ܕܪܒܐ ܟܕܘܝܢܐ ܒܫܘܝܬܘ ܬܡܘ. ܐܝܢܐ ܩܕ ܕܘܥܪܢܐ ܠܘ ܐܬܪܘ. ܐܝ، ܡܪ. ܥܫܢ ܕܥܝܫܝܢܐ ܚܝܪܐ، ܝܘܡܐ ܕܥܪܘܬܘ، ܟܡܩܨܠܢ ܐܘ ܪܝܕܝ، ܟܕܡܛܝܢܘ ܒܪܘܙܘ ܡܩܠܝܢܘ ܠܗ. ܥܠܝܢܘ ܒܪܘ، ܘܟܦܬܚܢܘ ܠܝ ܒܝܪܐ ܓܡܬܘ ܩܘܡܐ ܓܝܬܒܢܘ، ܘܟܢܦܩܝ ܕܘ ܕܝܗܢܘ ܕܘ ܓܡܥ. ܢܦܩܝ ܕܡܝ ܗܢܝܐ ܘܚܝܐ ܩܕ ܡܢܘ ܐܝܫܬܘܬܬ ܘܐܠܗܐ ܡܩܒܠܐ. ܘܝܘܡܐ ܟܘܝܢܐ ܒܫܘܝܬܘ. ܟܘܬܠ ܒܘܠܝܢ ܐܚܢܐ ܒܘ ܛܘܪܘ. ܐܬܠܝܬ ܝܘܡܐ ܕܘ ܪܡܕܢ ܢܘܫܐ ܠܐ ܡܓܪܐ ܘܫܬܐ ܘܬܐܢܢܬܘ ܓܘ ܪܫܘܐ. ܓܕܘ ܡܕܘܠܐ ܒܚܣܪܐ ܒܩܘܪܢܝܬܘ ܢܘܫܐ ܕܠܐ ܚܘܙܐ ܠܗ. ܐܝܕܐ ܐܘ ܛܝܘ ܕܚܘܙܐ ܠܗ ܗܘ ܝܥܡܐ ܡܟܝܟܘ ܟܙܘܒܪܘܐ ܠܗ. ܘܕܠܘ ܓܘ ܠܐ ܟܡܬܚܬܕ ܠܗ. ܘܠܐ ܡܓܪܐ ܘܡܕܥܪܘ. ܝܥܢܝ ܝܚܝܪܘܬܘ ܗܬܐ ܠܫܢܢܐ. ܒܣ ܠܟܘ ܚܘܙܬ ܕܗܘܝ ܫܚܠܘܦܘ ܝܥܩܘܒ، ܝܥܢܝ ܕܡܝܢܐ 100 ܫܢ̈ܐ ܚܪܘܝܐ ܕܝ جمهورية. ܗܢܝ 20 ܫܢ̈ܐ ܣܬܐ ܥܡ ܪܝܫܘܢܐ ܚܕܡܬ ܐܝ ܛܝܘܬܘ سياسي، ܐܪܕܘܓܢ ܡܐ ܛܝܐ سياسي ܝܢܐ، ܝܥܢܝ سياسي ܐܣܠܡܝܘ ܕܡܕܒܪܐ. ܠܟܘ ܚܘܙܬ ܗܘܝ ܝܐ ܟܘ ܚܘܙܬ ܦܐܫܘ ܡܘ ܝܘܡܘ ܕܘ ܝܘܡܘ ܚܕܟܬܝܘ ܬܡܐ ܕܠ ܡܚܠܦ؟ ܐܦܝܣ ܗܘܐ، ܠܐ ܗܘܐ ܟܐܣ. ܘܝܘܡܐ ܣܝܡܘ ܐܝ جمهورية ܣܝܡܘ يمكن ܫܛܘܐ ܡܘܥܕܘܐ. ܚܕܡܘܠܝ ܐܬܝܘ ܐܝܢܘܢܘ ܡܚܪܘܠܗ، ܡܚܬܠܗ ܩܢܘܢ ܥܣܩܐ. ܘܐܘ ܐܬܝܘ ܗܢܘ ܡܢ ܝܫܡܗ ܡܢܕܪܣ ܐܬܝ ܐܚܪܒ ܡܢܗ ܦܐܫ 10 ܫܢ̈ܐ ܒܚܟܡ. ܘܕܒܬܪ ܡܢܗ، ܟܠ ܚܕ ܐܬܝ ܢܬܢ ܬܪ ܡܚܪܢ ܐܬܝ. ܐܢܐ ܐܘ ܬܟܫܝ ܕܟܡܝ، ܘܚܕ ܠܫܢܘ، ܚܕ ܐܬܪܘ، ܚܕ ܥܡܘ. ܘܚܕܘܬܘ. ܐܢܝ ܘܒܬܪܢ ܟܠܗ ܡܢ ܕܘܬܐ ܥܝܢܐ ܠܟ فرق. ܠܟ ܚܙܝܢܐ ܫܚܠܘܦ ܒܝܢܘܬܝܗܝ. ܝܥܢܝ، يمكن ܗܢܐ ܠܗ روحية، ܡܚܘܠܗ روحية مدنية، ܒܠܟܐ ܥܘܒܪܝ ܠܫܘܩܘ ܕܘ ܪܝܦܝ. ܟܘܒܥܝ ܣܝܡܝ ܬܓܘܪܘܬܘ ܥܡ ܐܘ ܪܝܦܝ ܗܪܟܐ. ܒܣ ܐܘ ܡܝܚܘ ܗܘ ܐܘ ܡܝܚܐ ܕܡܝܩ. ܝܐ. ܐܘܟܝ، ܟܬܠܢ ܡܘ YouTube ܣܬܐ ܚܕ comment، ܝܥܩܘܒ، ܒܪܣܘܡ ܡܠܟܐ ܟܘ ܟܘܬܘ ܟܘܡܪ ܫܠܘܡܘ ܚܒܪܝ ܢܩܠܐ ܕܠܘ ܗܘܝܢܐ ܕܐܒܐ ܠܝܒܢ ܚܘܝܢܐ ܥܡ ܕܐܒܐ، ܡܘ ܝܘܡܘ ܕܝܘܡܐ ܠܬܠܢ ܙܝܢܘ سلاح مقابل ܕܥܡܐ ܕܟܘ ܥܝܫܝܢܐ ܒܝܢܘܬܝܗܝ. ܐܘ ܡܕܐ ܕܟܡܚܘܐ، ܝܥܢܝ، ܥܡܐ ܕܝܫܐ ܠܘ ܕܝܫܐ، ܝܥܢܝ، ܠܟܘ ܩܘܕܪܝܢܐ، ܝܥܢܝ، ܟܘ ܡܚܫܘܒܝ ܒܥܝܢܐ ܕܘ ܥܡܘ ܚܕ ܕܐܒܐ. ܡܢ ܟܡܬ ܥܕܝ ܚܙܝܬܬܐ ܕܒܪܣܘܡ ܡܠܟܐ؟ ܐܚܢܐ ܠܘ ܕܐܒܐ ܗܘܐ، ܐܚܢܐ ܥܒܘܢܐ ܝܢܐ ܬܡܘ. ܘܝܘܡܐ ܕܐܬܝ ܠܚܙܒܬܐ ܡܕܘ ܚܠܘܝܕܢ. ܘܝܘܡܐ ܕܐܬܝ ܦܪܛܐ ܘܥܡܪܝܕܢ. ܘܝܘܡܐ ܕܐܬܝ ܣܢܢ ܚܪܠܢ. ܝܥܢܝ، ܡܢ ܠܝܒܢ ܘܝܢܐ ܕܐܒܐ. ܐܕܐܒܐ ܗܢܢܝ. ܘܐܚܢܐ ܠܐ ܦܐܫܝܢܐ ܒܝܢܐ ܕܐܒܐ ܡܗܙܡܠܢ. ܝܐ، ܚܝܪܝܢܐ ܒܐ comment ܕܘ Facebook ܫܬܐ ܐܫܡܘ. ܐܝܢܐ ܩܝܘ ܟܝܬܘ ܫܝܘܠܐ ܐܫܡܘ ܡܫܚܠܦܘ ܗܪܟܐ ܝܥܩܘܒ. ܐܝ ܡܝܩܪܬܘ ܕܝ ܢܫܪܝܢ، ܐܝ ܐܘܣܝܬܘ، ܐܝ دكتور ܢܫܪܝܢ ܒܝܣܪܐ ܟܡ ܫܝܠܘ ܟܡܘ. ܐܝܢܐ ܩܝܘ ܝܥܩܘܒ ܐܝܢܐ ܩܕ ܡܢܩܐ دولة ܕܙܐ ܠܗ ܗܝ ܢܘܩܠ ܐܠܐ ܚܕ ܚܕ ܣܘܪܝܘܝܐ ܘܐܬܘܪܘܝܐ. ܐܝܢܐ دولة ܟܡܢܩܬ ܘܠܐ ܓܢ ܕܝ ܚܝܪܘܬܐ ܕܘܟ ܝܥܩܘܒ؟ ܐܘ ܣܘܝܕ. ܐܝ ܠܘ ܐܢܐ ܩܐ ܐܘ ܣܘܝܕ ܟܘ ܥܝܫܬܐ ܒܐ، ܝܥܢܝ، ܕܡܢܩܬ ܕܙܘܚ، ܡܘ ܒܕܘܟܬܘ ܫܚܢܬܘ ܕܡܝܢܐ. ܩܒܪܣ. ܩܒܪܣ. ܩܝ ܩܒܪܣ؟ ܩܒܪܣ، ܥܡܘ غلبة ܡܢܝܗܝ ܟܘܕܥܝ ܬܘܪܟܝ، ܘܕܢܘ ܒܝܢܘ ܫܩܢܐ ܥܡܝܗܝ، ܘܕܢܘ ܦܗܡܢܐ ܥܠܝܗܝ، ܘدولة ܫܚܢܬܘ ܝܘ، ܘܩܪܘܬܘ ܝܘ ܠܒܝܬ ܢܗܪܝܢ. ܝܥܢܝ ܐܝܢܐ ܩܝܘ، ܩܘ ܥܕܢܐ ܕܗܘܐ ܠܝ ܣܘܪܐ ܣܬܥܡܘ ܐܬܪܐ، ܠܐ ܟܘܢܐ ܪܚܩ ܩܘ ܓܠܒܐ. ܝܥܢܝ، ܥܡܝ ܚܙܝܬܬܐ ܕܝܕܘܟ ܟܠ ܕܟܬܝܘ ܗܘܟܐ، ܠܐ ܬܝܘ ܚܕܡܬ ܛܒܬܐ ܠܝ ܚܣܪܐ ܕܘ ܡܕܢܚܐ ܡܨܥܝܐ، ܕܐܢ ܐܬܪ̈ܘܬܐ ܕܝܕܢ ܕܐܬܘܪ، ܥܡܬܐ ܟܠܗ ܟܡܬ ܚܠܟ ܠܘܙܡ ܩܛܥܐ ܚܘܠܗ، ܡܘܟܐ ܟܡܬ ܩܒܪܨ ܠܓܢ ܐܡܐ ܦܠܓܬ ܐܥܕ ܙܘܟ ܠܘ ܛܘܪܐ ܝܥܢܝ. ܐܢܐ ܠܐ ܟܡܢܐ ܩܛܥܝܢܐ ܚܒܠܐ. ܐܢܐ ܟܡܢܝܢܐ ܩܕ ܩܘܕܪܝܢܐ ܦܝܫܝܢܐ ܬܡܐ ܒܫܘܝܘܬܐ، ܠܐ ܩܛܥܝܢܐ ܚܒܠܐ. ܒܣ ܐܝܢܐ ܩܕ ܗܘܝܢܐ ܓܪܥܐ ܬܡܐ ܠܟ ܕܘ ܥܡܢܐ. ܠܝ ܓܪܚܝܘܬܐ ܠܟ ܙܝܢܐ. ܗܪ ܟܝ ܫܘܠܐ. ܝܐ، ܐܘ ܚܒܪܝܕܢ ܓܢ ܫܡܘܫܐ ܗܫܟܘ ܣܘܝܡ ܓܙܢ، ܕܠܐ ܟܘ ܩܪܝܢܐ ܟܘܡܢܬܪ. ܐܚܢܘ ܟܬܒ̈ܐ ܒܘ ܬܘܪܟܝܬ ܩܘ ܕܢܐ ܩܪܝܢܐ ܦܗܡܢܐ direct ܡܫܢ ܢܘܫܐ ܝܠܗ. ܓܠܒܐ ܙܚܡܐ ܝܘ ܩܘ ܕܢܐ ܫܪܚܢܐ ܐܘ ܡܕܐ ܕܟܘ ܟܬܒܬ. ܠܐ ܬܝܘ ܦܫܝܛܐ ܝܥܢܝ، ܚܕ ܠܫܢܐ، ܬܪܝ، ܬܠܬܐ. ܣܡ ܐܘ ܫܘܓܠܐ ܫܡܐ ܦܫܝܛܐ ܠܓܢ ܩܘܕܪܝܢܐ ܩܪܝܢܐ ܠܗ. ܟܬܒ ܒܘ ܣܘܝܕܝܐ ܟܐ ܟܬܒܬ، ܟܬܒ ܒܘ ܐܢܓܠܝܙܝ، ܟܬܒ ܒܘ ܬܘܪܟܝ. ܟܠ ܚܕ ܒܫܟܠ ܟܘ ܟܬܒ ܐܘ ܣܘܪܝܝܐ ܠܬܝܢܝ، ܝܥܢܝ ܓܠܒܐ ܙܚܡܐ ܝܘ ܚܕ ܦܗܡ ܠܗ. ܬܘܪܟܘܬܐ ܒܘ ܣܘܝܕܝ. ܝܐ. ܟܠܗ ܗܪ ܟܐ ܟܘܒܐ. ܗܟܐ ܩܪܬ ܠܗ ܗܬܐ ܚܙܬ ܠܗ، ܟܐ ܒܘܟ ܗܬܡ ܦܢܬ. ܠܐ، ܠܐ ܟܚܙܝܢ ܗܪ ܟܐ ܠܐ. ܠܐ. ܝܐ. ܦܗܡܝ ܡܠܟܐ ܣܬܐ ܟܐܡܪ، ܝܥܩܘܒ ܟܐܡܪ، ܡܡܠܠܐ ܫܪܠܐ. ܚܙܬ ܗܘܟܐ ܡܝܕܘܢܐ ܬܘܐ ܟܪܝܐ ܡܝܩܪܐ ܓܢ ܚܟܝܒܐ ܩܪܠܗ ܝܥܢܝ. ܝܐ. ܕܘܡܝܢܐ، ܣܓܡܢ ܐܠܝܣ ܣܬܐ ܟܐܡܪ إن شاء الله ܡܫܚܠܦܬ ܐܘ ܪܢܝܕܘܟ ܝܥܩܘܒ ܝܥܢܝ ܗܢܘ ܘܗܢܘ ܠܐ ܬܝܘ ܒܘ ܪܢܝܕܘܟ. ܟܝܬܘ ܗܢܐ ܟܡܝ ܐܘ ܡܕܐ ܕܟܡܬ ܫܪܠܐ ܝܘ، ܘܟܝܬܘ ܗܢܐ ܣܬܐ ܟܡܝ ܐܘ ܡܕܢܐ ܠܐ ܬܝܘ ܛܪܝܨܐ. ܡܠܟܐ ܡܓܝܕܐ ܫܘܫܐ ܣܬܐ ܟܐܡܪ ܐܘ ܥܡܐ ܕܡܢܛܐ غير ܥܡܐ ܕܡܚܦܛ ܠܗ ܚܟܝܡܐ ܝܘ ܠܘ ܦܫܪܐ. ܐܘ ܥܡܐ ܕܡܡܛܐ غير ܥܡܐ ܕܡܚܦܛ ܠܗ، ܝܐ، ܒܠܟܐ ܗܢܐ ܣܬܐ ܠܐ ܟܘ ܦܗܡܢܐ ܛܪܝܨܐ، ܡܠܟܐ ܫܒܩܢܐ، ܡܓܪܒ ܠܝ ܕܩܪܝܢܐ، ܒܣ ܙܚܡܐ ܝܘ ܓܠܒܐ ܚܕ ܦܗܡ. ܟܠ ܚܕ ܚܕܡ ܠܝ ܐܘ ܠܬܝܢ ܐܘ ܣܘܪܝܝܐ ܒܘ ܫܟܠ ܟܒܥ ܟܘ ܟܬܒ. ܝܐ ܗܘ ܩܘ ܥܡܐ ܕܠܐ ܡܪܐ ܠܝ ܡܪܕܘܬܐ ܕܟ ܦܫܪ. ܘܐܚܢܐ ܗܪ ܟܐ ܟܡܚܘܛܝܢܐ ܥܠ ܡܪܕܘܬܐ، ܟܡ ܐܚܢܐ ܥܡܢܐ. ܟܬܠܢ ܠܫܢܐ، ܟܬܠܢ ܐܘܡܬܐ، ܟܬܠܢ ܟܠ ܡܕܐ. ܐܝܬܘ ܕܝܬܐ ܠܢ ܣܬܚܝܬ ܥܡܐ، ܗܡ ܠܝܬܘ. ܟܠܢ ܝܥܢܝ ܐܚܢܐ ܥܡܢܐ ܗܪ ܟܐ، ܘܟܒܥܝܢܐ ܕܦܝܫܝܢܐ ܥܡܐ. ܟܒܥܝܢܐ ܕܦܫܪܝܢܐ ܐܚܢܐ. ܝܥܢܝ، ܐܘ intégration ܘܐܘ assimilation ܗܢܝ. ܝܥܢܝ، ܓܘ ܥܒܪܬ ܒܝܢ ܐܘ ܥܡܐ، ܓܘ ܡܩܒܠܬ ܐܗܢܬܐ ܡܪܕܘܬܬܐ ܟܠ ܡܕܐ ܡܕܘܬܐ. ܒܣ ܠܘ ܦܫܪܬ. ܐܚܢܐ ܡܩܒܠ ܕܘ ܦܫܪܢ. ܝܐ، ܟܝܬܘ ܩܘܪܝܘ ܕܢܝܣ ܟܐܡܪ، ܠܐ ܦܐܫ ܚܕܡܐ ܩܡ، ܝܥܢܝ، ܒܘ ܪܡܙܢ ܥܕܘ ܟܙܢܐ ܗܠܐ ܩܢܛܐ ܦܬܝܚܢܐ ܟܘܚܠܝܢܐ، ܐܝܢܐ ܩܕ ܟܬܝܐ ܐܘ ܨܘܡܐ ܕܛܐ ܣܬܐ. ܗܘܟܐ ܟܐܡܪ، ܘܡܝܩܪܐ ܕܓܒܪܐ ܬܘܩܘ ܣܬܐ ܟܐܡܪ ܠܐ ܟܠܙܡ ܬܘܐ ܠܢ ܚܕܡܬ ܚܙܝܬܐ ܒܫܟܠ ܩܕܡܕܝܢܝܘܬܐ، ܝܥܢܝ ܚܟܡܝܢܐ ܐܟܘܪܕ ܒܘ ܫܟܠܐܘ ܥܠ ܐܕܝܘܡܐ ܒܢܝܢܘܐ ܘܒܩܡܫܠܘ، ܡܢܐ ܡܕܦܥ ܠܗ ܥܠ ܬܡܐ ܡܩܒܠ داعش، ܡܢ ܟܐܡܪ ܡܢ ܡܕܦܥ ܠܗ. ܡܝܩܪܐ ܓܒܪܐ ܬܘܩܘܙ، ܐܘ ܡܕܢܐ ܥܡ ܚܒܠ ܚܘܙܝܬܐ ܗܘܐ ܫܪܠܐ ܒܣ ܠܐ ܬܝܘ ܫܪܠܐ. ܒܪܙܢܝ ܡܠܡ ܠܗ ܐܘ ܣܠܚ ܕܘ ܥܡܝܕܢ ܘܓܪܫ ܠܗ داعش ܠܢܝܢܘܐ. ܗܬܐ ܠܐ ܐܢܐ ܟܐܡܪܢܐ ܠܗ، ܐܘ ܩܝܘܡܐ ܕܐ ܡܫܝܚܝܐ ܕܝܡܘܩܪܛ ܕܟܐܡܪ ܐܢܐ ܚܒܪܐ ܕܐ ܣܘܪܝܝܐ ܝܢܐ ܟܡ ܕܓܠ، ܚܒܪܐ ܕܐ ܟܘܪܡܢܓ ܝܘ، ܐܙܠܗ ܟܡܢܐ ܩܬ ܠܘ ܥܝܪܩ، ܣܡ ܠܗ ܦܪܘܦܓܢܕܐ ܕܐ ܟܘܪܡܢܓ، ܐܬܝ ܒܚܪܝܬܐ ܠܘ ܣܘܝܕ، ܡܕܓܠܗ، ܘܐܚܢܐ ܡܘܦܩ ܠܢܐ ܕܘܓܠܢܝ ܕܝܕܗ، ܗܝܐ ܒܚܪܝܬܐ ܓܒܝܪ ܬܚܪܙܬܐ ܐܥܡܝܢܐ ܐܡܪ ܠܗ ܐܡܐ ܕܘܢܢܝ ܕܐܚܢܐ ܡܝܘܝܢܐ ܟܢܩܐ. ܒܪܙܢܝ ܒܝܕܥܬܐ ܡܠܡ ܠܗ ܐܘ ܣܠܚ ܕܘ ܥܡܝܕܢ، ܘܡܩܛܥ ܠܗ ܐܘ ܥܡܝܕܢ داعش. ܐܝ ܕܪܒܐ ܟܘܐ ܟܡ ܕܦܥܝܢܐ ܩܝܘ. ܥܝܢܝ ܦܠܝܡ ܚܙܐ ܠܢ ܒܓܘܙܪܬܐ. ܡܢ ܡܡܛܐ ܠܗ داعش ܠܘ ܚܒܘܪ. ܗܬܐ ܣܬܐ تحريك provocation ܣܝܡ ܡܝ YPG ܡܐ ܕܘܪܢܐ ܝܐ ܡܝܩܪܐ ܓܒܪܐ ܬܘܩܘܙ. ܐܘ ܡܕܢܐ ܠܬܢܐ ܚܙܝܬܐ subjective، ܐܘ ܡܕܢܐ ܟܝܬܘ ܕܘܟܘܡܢܬܐ ܐܚܘܢ ܐܥܠܗ، ܟܝܬܘ إثباتات ܐܥܠܗ. ܐܘ ܩܛܠܘ ܕܘܝܕ ܓܢܕܘ ܥܠܬܐ ܝܗܘܐ ܟܠ ܡܕܝ. ܝܥܢܝ ܐܚܢܐ ܠܟ ܚܟܡܝܢܐ ܓܪ̈ܘܦܘܐ ܕܢܘܫ̈ܐ. ܒܣ ܠܝܒܢ ܣܘܟܪܝܙܢ ܐܣܬܐ ܥܝܢܝܢܐ ܥܠ ܐܘ ܡܕܝ ܕܟܘܐ ܒܘܥܐ ܡܕܢ. ܗܘܐ ܡܝܕܐ ܕܟܘܪܕ، ܗܘܐ ܡܝܕܐ ܕܥܪܒ، ܗܘܐ ܡܝܕܐ ܕܬܘܪܟ. ܠܐ ܬܝܘ، ܐܚܢܐ ܠܟ ܡܢܩܝܢܐ ܥܡܘ، ܛܘܡܐ ܥܡܘ. ܐܚܢܐ ܟܡܚܬܝܢܐ ܨܒܥܝܢܐ ܥܠ ܚܪܟܐ ܕܟܘܡܝܣܡܐ ܓܪ̈ܘܦܘܐ ܕسياسي، ܠܐ ܟܡܝܢܐ ܐܟܘܪܕ، ܟܡܝܢܐ YPG، PYD، ܒܪܙܢܝ، ܐܝ عشيرة ܕܒܪܙܢܝ، ܐܝ ܦܫܡܪܓܐ. ܝܥܢܝ ܥܠ ܐܢܝ ܟܘ ܡܫܓܘܠܝܢܐ، ܠܐ ܐܘܟ ܕܥܡܘ. ܒܣ طبعا ܡܢܐ ܐܘ سلاح ܒܐܝܕܐ ܕܡܢܝܘ ܒܟܪܝܟܝܘ، ܗܢܟ ܢܐ. ܝܥܢܝ، ܘܗܬܐ ܠܐ ܬܝܘ ܫܪܘܠܘ. ܕܡܕܦܥܐ ܥܠ ܐܘ ܥܡܝܕܢ أبدا ܠܐ ܬܝܘ ܫܪܘܠܘ. ܐܕ ܥܒܝܪܝ ܒܘ سلاح ܠܐ ܡܕܪܫܝܘܬܐ ܒܩܡܫܠܘ ܐܣܬܐ، ܠܐ ܬܘܝܢܐ ܥܐ ܓܦܘܢ، ܐ ܟܘܪܡܢܓ، YPG، PYD، ܘܥܡ ܕܘܪܘܢܐ ܝܘܝܢܐ، ܝܥܢܝ، ܐܡ ܡܕܘܢܢ ܠܐ ܬܢܐ ܫܪܘܠܘ، ܥܡ إثبات ܕܟܝܬܘ ܡܕܢܘ ܕܠܐ ܬܝܘ ܫܪܘܠܘ. ܕܟܪܢ ܒܘ ܡܕܢ ܚܘܡܨ ܗܘܝܘ، ܕܠܐ ܚܘܪܘܢܐ ܠܝܒܢ ܥܝܫܝܢܐ ܬܡܐ. ܢܩܘܠܢ ܚܘܪܘܢܐ ܓܘ ܡܕܝܢܐ ܗܢܐ ܓܘ ܬܪܝܢܐ ܟܘܪܡܢܓ. ܘܒܬܪ ܥܠ ܐܘ ܗܢܘ، ܥܠ ܐܘ ܫܘܐܠܐ ܕܡܩܡ، ܝܥܢܝ، ܟܠܐ ܟܡܙܒܢ ܟܠ ܡܕܐ ܘܟܡܫܬܐ ܓܓܪܐ ܘܬܢܢܬܘ ܫܒܩܘܢܘ. ܟܡܫܬܐ ܬܢܢܬܘ ܒܘ ܗܢܘ ܒܢܙܒܩܘܢܐ ܘܟܝܬܘ ܝܘܠܐ ܩܘܢܬܐ ܕܦܬܝܚܐ. ܠܐ ܬܝܘ، ܡܢ ܡܥܠܘܡܝܘ داعش ܚܨܕ ܠܟ ܕܘܬܐ. ܟܝܬܘ ܓܪܢܬܝܢܘ ܟܝܬܘ. ܝܐ. ܠܝܬܘ ܓܪܢܬܝ ܕܡܕܐ، ܟܝܒܐ ܬܘܐ ܟܠ ܡܕܐ. ܝܥܩܘܒ، ܝܐ ܓܘܠ ܟܡܫܝܠܘ ܟܡܘ ܐܝܡܐ ܒܚܪܝܬܘ ܐܙܘܟ ܠܘ ܛܘܪܘܝܢܐ ܩܝܘ؟ ܗܝܟ ܠܐ ܙܝܢܘ. ܗܝܟ ܠܐ ܙܘܟ. ܐܢܝ 35 ܫܢ̈ܐ ܠܐ ܙܘܟ ܠܕܥܝܪܬ. ܘܠܟ ܙܝܢܘ. ܢܘܪܝ ܡܛܘ ܟܘܡܪ ܕܐܝܡ ܟܠܝܬܘ ܚܝܕܘܪܐ ܕܘ ܕܝܢܘ، ܡܝ سياسة ܪܚܘܩܐ ܦܐܫܝܬܘ، ܘܡܘܟܣܬܐ ܗܘܝܬܘ ܚܕܡܐ ܕܦܟܘ ܠغير ܚܝܠܐ. ܡܢ ܟܡܐ ܬܥܠܝ ܚܙܝܬܬܐ. ܝܐ ܒܘ ܡܕܢ ܚܘܡܨ ܗܘܝܘ، ܐܘ ܕܝܢܘܐ، ܠܐ ܬܘܐ ܬܘ ܡܕܐ ܚܪܝܢܘ. ܟܠ ܚܕ ܕܝܢܘܐ، ܝܥܢܝ، ܟܝܬ غلبة ܟܡܝ، ܐܘ ܛܝܐ ܡܩܕ ܗܘܝ ܩܫܝܘ، ܘܡܫܝܚܘ ܝܣܬ ܗܘܝ ܩܫܝܘ. مقابل ܕܝܕܗ. ܝܥܢܝ، ܠܐ ܬܝܐ مسألة ܕܘ ܗܢܘ. ܒܘ ܒܬܪܘ، ܗܢܘ ܠܐ ܬܘܠܢ، ܝܥܢܝ، ܫܘܠܛܢܘܬܘ ܠܐ ܬܘܠܢ، ܡܕܐ ܠܐ ܬܘܠܢ ܡܣܟܢܐ ܪܘܚܝ ܐܝ ܥܝܬܘ. ܠܚܕܘܪ ܕܝ ܥܝܬܘ ܥܡܘ. ܬܡܐ ܡܫܪܝܘ ܟܠ ܫܘܐܠܘ. ܗܪܟܐ ܗܘܝ ܫܚܠܘܦܐ غلبة ܪܒܐ. ܝܐ، ܐܘ ܡܝܩܪܘ ܕܓܒܪܘ ܬܘܩܝܘܣ ܟܘܡܪܠܢ ܐܝܢܐ ܩܝܘ ܩܪܝܘ ܠܐ ܚܨܒܪ ܠܘ ستوديو ܠܓܢ ܚܘܝܩܐ ܕܡܦܢܢ. ܠܘ ܐܚܢܐ ܣܝܡܝܢܐ ܗܘܟܐ ܡܝܩܪܘ ܓܒܪܘ، إذا ܟܕܥܬ ܢܘܫ̈ܐ ܡܐ ܩܢܠܐ ܕܟܘܪܡܢܓ، ܕܟܒܥܝ ܕܪܫܝ ܐܘ ܫܝܘܠܢܘ، ܐܘܢܘ ܚܕܝܪܘܢܘ ܐܝܡܐ ܬܘܐ، ܕܙܝܢܘ ܠܘ ستوديو ܕܩܢܠܐ ܕܟܘܪܕ، ܗܘܐ ܕܒܪܙܢܝ، ܗܘܐ ܕYPG، ܐܡ ܕܘܢܢܝ ܓܡܫܝܢܢܐ ܘܓܡܚܫܒܢܘ ܚܘܙܝܢܐ ܬܪܡܦܩܝ ܐܗܢܢܝ ܡܢܗ. ܠܝܬ ܚܣܪܐ، ܝܘܡܘ ܠܐܬܝ طلب ܡܐ ܩܢܠܐ ܕܟܘܪܕ ܕܡܝܬܘܟܘ ܡܫܓܘܠܝܢܐ ܥܠ ܐܘ ܫܝܘܠܢܘ، ܡܪܠܢ ܠܘ ܠܟܘܬܝܢܐ، ܐܚܢܐ ܒܝܢ ܚܕܘܕܐ ܡܫܓܘܠܝܢܐ. إذا ܗܕ ܟܕܥܬ ܢܘܫ̈ܐ ܗܘܐ ܠܢ واسطة، ܟܠܢ ܚܕܝܪܐ ܕܡܫܓܘܠܝܢܐ ܒܩܢܠܐ ܕܟܘܪܡܢܓ ܐܡ ܕܘܢܢܝ، ܡܬܡܢܝܢܐ ܒܘ ܡܕܢܘ. ܟܘܡܢܘ ܗܕܝ ܗܕܝ ܓܡܠܡܝܢܐ ܠܗ ܝܥܩܘܒ، ܝܥܢܝ، ܐܝܢܐ ܩܐ ܡܠܡܝܢܐ ܠܗ ܗܘܟܐ، ܐܝ ܥܬܝܕܘܬܐ ܕܘ ܥܡܝܕܢ ܐܝ ܕܪܒܐ ܟܘ ܚܘܙܬ ܠܗ ܐܝܢܐ ܩܝܘ، ܠܝܟܘܢܐ ܐܙܘܠܐ، ܝܥܢܝ، ܟܘ ܚܘܙܝܢܐ ܐܘ ܥܡܝܕܢ ܠܐ ܬܝܘܬܢܝ ܚܘܝܘ ܒܐܘܪܘܦܐ ܐܣܬܐ، حتى ܩܪܘܒܘ ܟܘܐ ܟܘ ܕܘܥܪ ܠܢ ܐܬܪܘܬܢܝ. ܘܝܥܢܝ، ܘܬܡܐ ܐܣܬܐ ܐܒܠܒܘܠܐ ܠܗ ܟܘ ܟܘܠܢ. ܝܥܢܝ، ܗܘܟܐ ܡܢ ܟܡܬ، ܝܥܢܝ، ܓܦܝܫܝܢܐ ܡܥܠܩܐ ܒܒܪܝܬܝܘ ܐܣܬܐ، ܒܒܪܝܬܬܐ ܐܣܬܐ. ܚܘܙܝ ܝܘܡܐ ܕܘܝܘ ܠܢ، ܐܫ ܡܘܝܬܘ ܒܢܝ ܒܫܠܘ ܕܢܝܢܘܐ. ܝܥܢܝ، ܐܘ ܥܡܐ ܕܘܝܘ ܬܡܐ ܐܫ ܡܘ ܚܝܪܘܬܘ. ܩܘܕܪܐ ܡܝܕܘ ܚܝܪܘܬܘ. ܡܣܟܢܐ ܪܘܚܝܢܐ ܒܫܠܘ ܕܢܝܢܘܐ. ܘܕܟܬܐ ܚܪܝܬܘ ܟܝܬܘ ܐܝ ܓܙܪܬܘ، ܗܕܐ ܐܣܬܐ ܠܬܠܝ ܗܢܐ ܥܠܐ. ܠܬܠܝ ܣܒܪ ܒܝܐ. ܘܫܠܘ ܕܢܝܢܘܐ ܩܘܕܪܝܢܐ ܡܣܟܢܐ ܪܘܚܝܢܐ ܬܡܐ. ܝܥܢܝ ܡܣܟ ܛܘܪ ܥܒܕܝܢ، ܐܙܕ ܛܘܪ ܥܒܕܝܢ ܡܝܕܝܢܐ. ܝܥܢܝ ܡܩܕܡܝܢܐ ܛܘܪ ܥܒܕܝܢ ܘܓܘ ܕܘܥܪܝܢܐ ܘܓܘ ܣܝܡܝܢܐ، ܢܘܫܐ ܠܟ ܕܘܥܪ. ܠܐ ܬܝܘ ممكن ܕܘܥܪ. ܓܘ ܕܘܥܪ 2 ܘܓܘ ܡܢܘܦܩ 10. ܘܥܡܘ ܟܢܘܩܣ، ܒܝܘܡ ܒܝܘܡ ܟܢܘܩܣ. ܘܥܕܐ ܦܐܫ 2000، 2200، 2300 ܦܐܫ ܣܘܪܝܝܐ ܬܡܐ. ܒܬܪ ܒܫܕܘ، ܫܝܠܝܘ ܓܢܚܬܝ ܠܢ 1800، يمكن 1500. ܐܣܘܐ ܟܡܝܬܝ، ܥܠܝܡܘܬܐ ܠܟ ܢܬܡܐ، ܠܟ ܝܪܘ ܬܡܐ. ܘܥܬܝܕܘܬܐ ܚܕܡܠܝ ܘܫܠܘ ܕܢܝܢܘܐ. ܝܐ، ܐܘܢܘ ܫܝܘܠܐ ܗܘ ܦܐܫ ܠܝ ܒܣ ܟܬܘܐ ܗܢܐ ܟܘܡܢܘ، ܟܬܘܐ ܚܕ comment، ܐܘܡܪ ܗܘܐ، ܝܥܢܝ، ܟܠܘܙ ܡܪܟܙܝܢܐ ܥܠ ܐܘ ܫܠܘ ܕܢܝܢܘܐ، ܐܢܐ ܐܕܟܘܬ ܚܪܢܐ ܚܕܝ ܥܕܐ ܠܐ ܦܐܫ ܫܪܛܐ ܕܐܡܟܢܬܐ ܦܐ. ܘܚܠܨ ܕܘ ܥܡܐ ܒܘ ܫܠܒܘ ܕܢܝܢܘܐ ܟܠܘܙܡ ܬܡܐ ܡܥܡܪܝܢܐ. ܥܠܘ ܡܕܢܐ ܡܢ ܟܡܬ ܥܠܝ ܚܙܝܬ ܐܬܐ ܘܗܢܐ ܘܚܠܨ ܕܘ ܥܡܐ ܟܠܘܙܡ ܬܘܐܠܢ ܒܘ ܫܠܒܘ ܕܢܝܢܘܐ ܡܕܐ. ܬܪܝܨܐ ܟܐܡܪ، ܬܪܝܨܐ ܟܐܡܪ. ܝܥܢܝ ܩܠܥܐ ܕܢܝ ܚܪܬܐ ܬܡܐ ܝܐ. ܬܡܐ ܠܐ ܩܘܕܪܢܐ ܡܣܟܢܐ ܬܝܡܝܢܐ. ܝܐ. ܬܪܝܨܐ ܝܐ. ܓܢ ܫܡܫܐ، ܐܢܐ ܠܐ ܩܘܕܢܐ ܦܗܡܢܐ ܒܣ ܓܛܘܪܢ ܐܘ comment ܕܝܕܘܟ ܗܘ ܚܠܐ ܓܢ ܒܘܢܐ ܩܘܨܐ ܐܡ ܦܪܓܢܐ ܒܠܟܐ ܦܗܡܝ ܠܗ ܛܘܬܪ ܡܢܝ، ܬܪܚܘܙܢ ܐܘ comment ܕܝܕܘܟ ܡܢ ܟܒܥܐ ܕܡܬ، ܥܡ ܚܒܘܠ، ܝܪܝܟܘ ܝܐ ܓܠܒܐ، ܚܘܙܝܢܐ ܗܟܠܬܝ ܡܕܢܐ ܚܕܬܐ. ܝܐ، ܟܡܢܐ ܓܡܠܝܡܝܢܐ ܠܗ ܝܥܩܘܒ ܐܝܢܐ ܩܝܐ. ܝܥܢܝ، ܗܬ ܐܝܢܐ ܩܝܐ ܡܕܐ ܚܪܝ ܕܡܫܢܘܟ، ܗܬ ܡܝ ܚܣܪܝܕܘܟ، ܝܥܢܝ ܚܕ شخص ܠܐ ܟܐ ܚܘܙܬ ܪܘܚܘܟ ܕܟܝܬܐ ܝܘܡܐ ܕܓܡܚܠܩ إمكان ܠܓܢܘܟ ܐܫ ܫܪܛܐ ܕܒܣܡܝ، ܕܩܘܕܪܬ ܕܘܥܪܬ ܒܚܕܢܐ ܩܐ ܡܕܐ. ܐܫ ܫܪܛܐ ܕܒܣܡܝ ܒܫܘܝܬܐ يمكن ܐܘܠ ܚܢܐ ܙܝܢܐ. ܐܢܐ ܟܝܘܠܝ ܒܘ ܐܬܪܐ ܕܝ. ܒܣ ܐܬܪܐ ܠܐ ܦܐܫ، ܠܝܬ ܐܬܪܐ. ܘܬܡܐ ܓܪܝܥܐ ܠܐ ܟܒܥܢܐ ܕܘܥܪܢܐ. ܐܕܝܐ ܟܠ ܚܕ ܕܘܥܪ ܓܪܝܥܐ ܟܕܘܥܪ. ܘܐܢܐ ܓܪܝܥܐ ܠܐ ܟܘܝܢܐ. ܝܐ، ܟܡܢܐ ܐܠܝܣ ܝܘܢܢ ܟܡܫܐܠ، ܒܕܠܗ ܗܫܐ ܕܘܬܐ comment ܐܘܬ ܠܐ ܟܒܥܢܐ، ܝܥܢܝ ܕܫܘܦܥܢܐ ܥܠܗ، ܟܡܓܪܒܢܐ ܡܥܒܪܢܐ ܟܠܗ، ܩܘܪܝܢܐ ܟܠܗ، ܒܣ ܠܐ ܟܡܠܚܩܐ ܟܠܗ، ܟܐܡܪ ܩܝܐ ܐܘ ܝܥܩܘܒ ܟܣܘܝܡ boycott ܐܘ ܛܘܪܐ، ܟܡܢܐ ܡܪܠܘܟ ܐܘ ܡܕܢܐ، ܗܟܐ ܐܘ ܐܠܝܣ ܐܫܡܐ ܡܫܘܚܪܐ ܥܒܪ ܟܝܒܘܟ ܕܡܬ ܟܪܝܐ، ܘܟܐܡܪ ܣܬܐ ܦܟܪܝ ܓܘܟܣܠ ܟܐܡܪ ܡܐ ܐܘ ܫܠܒܘ ܕܢܝܢܘܐ ܕܠܐ ܢܫܐ ܝܐ، ܗܝ ܣܬܐ. ܡܢ ܟܡܬ ܥܠ ܐܬܪܐ ܫܝܘܠܢܝ ܝܥܩܘܒ؟ Boycott ܠܐ ܟܣܡܢܐ ܐܬܪܢܐ. ܐܢܐ ܟܡܐ ܢܫܐ ܠܐ ܦܐܫ ܬܡܐ. ܥܠܝܡܘܬܐ ܠܐ ܦܐܫ. ܚܘܙܝ ܐܢܐ ܥܠܝܡܘܬܐ ܬܡܐ. ܐܝܢܐ ܩܕ ܠܐ ܥܠܝܡܘܬܐ ܬܝܡ ܝܥܢܝ. ܘ boycott ܩܝ ܒܣܝܡܢܐ ܠܗ. ܐܢܐ ܟܡܐ ܐܢܐ ܒܕܘܠܐ ܡܫܠܡܢܝܬܐ ܠܐ ܟܥܝܫܢܐ. ܘܠܐ ܟܙܝܪܢܐ ܠܣܬܢܐ. ܐܢܐ ܗܬܐ ܟܡܢܐ. ܐܢܐ ܠܐ ܟܡܢܐ ܠܘ ܥܡܐ ܩܝ ܚܘܙܝ ܗܘܠܢ 1000 ܥܠܝܡܐ ܒܘ ܗܢܐ، ܒܘ ܛܘܪܐ. ܬܗܢܢ ܘܕܥܫܝ ܘܬܡܐ، ܕܪܘܝ ܘܬܡܐ، ܕܠܦܝ ܘܠܫܢܐ ܬܡܐ. ܒܣܝܡܐ ܒܣ ܠܝܬ، ܐܕܝܘܡ ܠܝܬ. ܝܥܢܝ ܥܬܘܡܐ ܟܡܚܘܐ ܘܥܬܝܬܐ. ܝܐ. Okay، ܝܥܩܘܒ ܬܘܕܝ ܓܠܒܐ، ܡܕܐ ܚܪܝܐ ܓܩܘܪܝܢܐ ܡܪܟܐ ܘ comment ܚܪܝܐ ܕܘ ܡܝܩܪܐ ܕܓܒܪܐ ܬܘܟܘܣ ܟܐܡܪ، ܡܩܕ ܟܣܝܡܝܢܐ kritik ܣܬܐ، ܟܣܝܡܝܬܘ ܬܚܪܣܝܘܬܐ ܛܒ̈ܐ، ܬܗܢܝܘܬܐ. ܐ ܬܚܪܣܝܘܬܐ ܥܡ ܚܕܘܕܐ ܟܣܝܡܝܢܐ، ܝܥܢܝ ܟܒܥܝܢܐ ܗܘܠ ܕܘܬܐ ܡܝܢܢ ܚܘܠܛܝܢܐ ܐܪܢܝܐ ܐܚܙܝܘܬܐ ܕܡ ܦܪܓܢܐ ܣܬܐ. ܐܝ ܬܚܪܣܬܐ ܟܠܢ ܟܣܝܡܝܢܐ ܠܗ، ܐܚܢܐ ܒܣ ܟܡܕܒܪܝܢܐ ܐܘ technique، ܪܢܝܐ ܦܪܨܘܦܝܐ ܕܡܝܩܪܐ ܝܥܩܘܒ ܒܪܓܠܘ، ܓܠܒܐ ܟܝܬܘ ܗܪܟܐ ܪܢܝܐ ܡܫܚܠܦܐ، ܗܢܐ ܣܡܐ ܘܓܙܢ ܠܐ ܟܐ ܩܘܪܝܢܐ ܐܘ comment ܐܬܐ ܡܝܕܕ ܠܐ ܟܐ ܗܢܝܢܐ ܠܐ ܟܡܠܚܩܝܢܐ، ܘܗܢܐ ܣܬܐ ܕܟܣܝܡܝ kritik ܗܢܐ ܒܘ ܪܢܝܐ ܐܥܡܘܟܢܐ ܒܗܢܐ ܠܘ، ܗܘܚܐ ܒܘ ܫܟܠܢܐ ܟܡܢܐ، ܣܡܠܢ ܬܚܪܣܬܐ ܓܠܒܐ interactive، ܡܕܐ ܚܪܝܐ ܟܬܠܘܟ ܡܠܬܐ ܚܪܝܬܐ ܝܥܩܘܒ ܡܩܡ ܚܬܡܝܢܐ ܠܗ. ܕܟܪܢ، ܐܝܢܐ ܩܕ ܥܝܫܢܐ ܗܪܟܐ ܒܐܘܪܘܦܐ ܒراحة، ܕܡܢܐ ܟܠܙܡ ܕܘܥܪܝܢܐ ܠܘ ܐܬܪܐ. ܕܥܪ ܠܘ ܐܬܪܐ ܛܠܒ ܡܘ ܥܡܐ ܕܘܥܪ ܠܘ ܐܬܪܐ. ܝܥܢܝ ܦܝܫ ܬܡܐ ܛܠܒ ܡܘ ܥܡܐ ܕܘܬܐ. ܠܐ ܡܪܟܐ ܕܡܕ ܠܘ ܐܬܪܐ. ܡܩܫܪܘܢܐ ܝܐ ܗܢܐ ܝܥܢܝ. ܝܐ. ܡܕܡ ܟܒܥܬ ܡܕܥܪ ܠܘ ܐܬܪܐ، ܡܟܣܝܡܬ. ܝܐ. ܗܢܐ ܬܪܘܐ ܐܝ ܡܠܬܝܕܘܟ ܘ message ܘܗܢܐ ܚܪܝܐ ܗܟܐ ܫܪܝܪܐ ܝܢܐ، ܒܘ ܡܬܝܐ ܕܘ ܕܥܘܪܐ ܘܚܕ ܟܐܡܪ، ܟܠܙܡ ܡܕܥܪ ܒܩܡܝܬܐ ܗܝ ܬܪ ܕܘܥܪ ܒܬܪ ܐܢܐ ܫܣܬܐ ܕܙܢ ܒܬܪ ܬܪܙܢܝܢܐ ܩܝܐ. ܬܘܕܝ ܓܠܒܐ ܝܥܩܘܒ، ܗܘܝܠܢ ܣܥܝܐ ܡܕܐ، ܘܙܒܢܐ ܓܠܒܐ ܟܙܐ ܚܝܢܐ ܩܕ ܟܘܐ ܬܚܪܣܬܐ interactive، ܬܘܕܝ ܓܠܒܐ ܠܡ ܦܪܓܢܐ ܣܬܐ ܕܟܬܘܒܐ ܐܪܢܝܬܐ ܘܐܫܝܘܠܬܐ، ܘܛܠܒܝܢܐ ܫܦܩܘܢܐ ܐܚܘܢܐ ܓܢ ܫܡܫܐ ܘܓܝܪ ܣܬܐ ܕܟܝܬܘ ܠܐ ܡܠܚܩܠܢ ܩܘܪܝܢܐ comment ܟܠܗ. ܝܥܢܝ ܒܝ ܣܥܝܬܐ ܬܡ ܐܬܝ ܙܬܪ ܡܐ comment ܐܘܬ، ܠܐ ܟܡܠܚܩ ܝܥܢܝ ܟܠܗ. ܬܚܪܣܝܘܬܐ ܓܝܪ ܕܘܥܪܝܢܢܟܘ، ܘܥܕܘܟ ܡܝܢܢܟܘ ܦܝܫܝܬܘ ܒܫܠܘܡܐ ܘܠܠܝܐ ܛܒܐ.